ܐܬܚ ܩܨܬ ܕܡܪܝ ܢܣܛܘܪܝܣ ܘܡܪܬܝ ܡܪܝܡ ܝܡܐ ܕܐܠܗܐ ܘܐܢܝ ܡܢ ܩܨܬ ܕܝܢܐ ܗܘܝܐ. ܚܕ ܡܢ ܕܐܢ ܥܕܬܐ ܒܓܢܗ ܠܐ ܚܠܛܐ. ܝܥܢܝ ܥܕܬܐ ܠܐ ܝܠܗ ܣܒܒ ܕܐܘܠܓܐ ܓܘ ܒܪܢܫܘܬܐ. ܐܝܢܐ ܐܢܝ ܕܦܠܚܝ ܓܘ ܥܕܬܐ ܝܗܘܝ ܣܒܒ ܕܦܘܠܓܐ. ܩܕ ܗܝ ܥܕܢܬܐ ܕܝܡܪܚ، ܟܐ ܓܪܒܚ ܠܐ ܝܡܪܚ ܥܕܬܐ ܚܠܛ ܠܗ. ܣܒܒ ܥܕܬܐ ܕܡܫܝܚܐ ܠܐ ܚܠܛܐ. ܐܢ ܐܡܪܢ ܥܕܬܐ ܚܠܛ ܠܗ، ܡܥܢܝܐ ܗܝܡܢܘܬܐ ܚܠܛܐ ܝܠܗ. ܐܝܢܐ ܒܪܢܫܐ ܗܘ ܕܟܐ ܦܠܚ ܓܘ ܥܕܬܐ، ܐܢ ܐܦܣܩܘܦܐ ܝܠܗ، ܡܝܛܪܦܘܠܝܛܐ ܝܠܗ، ܡܠܦܢܐ ܝܠܗ، ܕܘܟܬܘܪ ܝܠܗ، ܦܛܪܝܪܟܐ ܝܠܗ، ممكن ܚܠܛ ܘܡܠܦ ܚܠܛܐ. ܐܝܢܐ ܠܐ ܝܠܗ ܡܥܢܝܐ ܥܕܬܐ ܚܠܛܐ ܝܠܗ، ܗܘ ܡܘܠܦ ܠܗ ܚܠܛܐ. ܩܕ ܓܢܗܐ ܝܬܝܐ ܠܕܗܘ ܦܪܨܘܦܐ. ܚܕ ܡܢ ܕܐܢ ܦܘܠܓ̈ܐ ܒܘܫ ܓܘܪ̈ܐ ܕܝܠܗ ܗܘܝܬܐ ܗܘܝܐ ܓܘ ܥܕܬܐ ܡܫܝܚܝܬܐ، ܝܠܗ ܐܗܐ ܦܘܠܓܐ ܕܥܕܬ̈ܐ، ܝܥܢܝ ܕܐܟܝ ܥܕܬ̈ܐ ܦܘܠܝ ܠܗܘܢ. ܚܕ ܗܘܐ ܠܗ ܐܪܬܘܕܘܟܣܝܐ، ܩܬܘܠܝܩܝܐ، ܚܪܬܐ ܒܬܪ ܗܕܐ ܒܐܬܝܐ ܝܠܗ ܦܪܣܒܝܬܪܝܘܬܐ، Lutheran، ܘܫܪܟܐ ܘܫܪܟܐ. ܐܝܢܐ ܗܘ ܦܘܠܓܐ ܒܘܫ ܓܘܪܐ ܕܗܘܐ ܠܗ ܓܘ ܥܕܬܐ ܝܗܘܐ ܒܕܪܐ ܕܐܪܒܥܐ. ܝܗܘܐ ܗܘ ܦܘܠܓܐ ܕܩܡ ܩܪܝ ܠܗ the Nestorian controversy، ܝܥܢܝ ܕܘܪܫܐ ܝܢ ܦܘܠܓܐ ܢܣܛܘܪܢܝܐ ܟܐ ܩܪܝ ܠܗ. ܐܗܐ ܗܘܐ ܠܗ ܒܝܠ ܬܪܝ ܕܘܟܢ̈ܐ. ܐܕܝܘܡ ܒܬ ܗܡܙܡܢ ܐܚܟܝ ܒܘܬ ܐܝܟܢܝܘܬܐ، ܝܥܢܝ ܐܗܘܠ ܕܐܟܝ ܝܗܘܐ، circumstances ܕܐܟܝ ܝܗܘܐ. ܐܪܒܥܒܫܒܐ ܕܐܬܐ ܒܗܡܙܡܢ ܒܘܬ نتائج، ܒܘܬ ܦܠܛ̈ܐ ܕܐܝܟܢܝܘܬܐ، ܐܗܘܠ ܡܘܕܝ ܝܗܘܐ، ܡܘ ܗܘܐ ܠܗ ܒܬܪ ܗܕܐ. ܐܪܒܥܒܫܒܐ ܕܐܬܐ ܒܬ ܗܡܙܡܚ، ܐܝܢ ܝܠܗ ܩܬܝ ܪܒܐ ܙܚܡܬ، ܩܕ ܕܐܟܝ ܡܨܢ ܐܢܐ ܗܡܙܡܢ ܒܘܬ ܕܘܪܫܐ ܬܐܘܠܘܓܝܝܐ، ܝܥܢܝ Christological، ܐܝ ܬܐܘܠܘܓܝܝܐ، ܩܕ ܡܨܢ ܐܚܬܘܢ ܫܡܥܢ̈ܐ، ܕܠܝܬ ܠܘܟܘܢ background، ܕܠܝܬ ܠܘܟܘܢ ܝܕܥܬܐ ܒܦܘܫܩܐ ܘܢܘܗܪܐ ܬܐܘܠܘܓܝܝܐ ܓܘ ܥܕܬܐ. ܣܒܒ ܐܚܬܘܢ ܐܝܟ ܐܢܫ̈ܐ ܥܠܡܝ̈ܐ ܝܕܥܝܬܘܢ ܡܫܝܚܝܘܬܐ ܦܫܝܛܬܐ. ܡܪܢ ܐܬܐ ܠܗ ܩܐ ܦܘܪܩܢܐ، ܩܝܡܬܐ، ܡܥܡܘܕܝܬܐ، ܐܝܢܐ ܠܐ ܝܕܥܝܬܘܢ ܒܘܬ ܟܝܢܐ ܘܩܢܘܡܐ ܘܦܪܨܘܦܐ ܕܡܫܝܚܐ، ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ ܘܕܐܟܝ ܗܘܐ ܠܗ ܘ the word، ܡܠܬܐ، ܗܡܙܡܢ، ܕܐܟܝ ܐܬܐ ܠܗ ܘܫܪܐ ܠܗ، ܐܢܝ ܡܢܕܝܢ̈ܐ ܟܠܗ ܟܐ ܩܪܚ ܠܗܘܢ theology، Christology. ثيولوجيا والمسيحانيات ܟܐ ܩܪܝ ܠܗܘܢ ܒܥܪܒܝ. ܚܕܟܐ ܐܪܒܥܒܫܒܐ ܕܐܬܐ ܩܬܝ ܒܗܘܝܐ ܙܚܡܬ ܣܒܒ ܒܥܝܢ ܚܙܢ ܕܐܟܝ ܡܨܢ ܫܒܩܢܘܟܘܢ ܐܚܬܘܢ ܝܕܥܝܬܘܢ ܐܢܐ ܡܘ ܒܥܝܢ ܐܡܪܢ، ܦܘܫܩܐ ܕܐܟܝ ܡܬܢ ܩܬܘܟܘܢ. ܐܬܘܪ̈ܝܐ ܒܢܝ̈ ܥܝܪܩ ܝܐܡܪܝ ܡܦܪܡܢܘܟܘܢ. ܐܬܘܪ̈ܝܐ ܒܢܝ̈ ܐܝܪܢ ܠܐ ܝܬܐ ܣܘܕܝ ܡܢ ܕܐܗܐ ܚܒܪܐ ܕܡܦܪܡܢܘܟܘܢ. ܐܝܢܐ ܝܠܗ ܕܘܙ ܝܠܗ، ܥܕܢܐ ܕܝܐܡܪܚ ܩܕ ܦܪܡܝܚ ܡܘܕܝ ܝܠܗ ܩܘܘܡܐ. ܓܘ ܕܘܢܝܐ ܡܫܝܚܝܬܐ، ܡܢ ܒܬܪ ܩܘܣܛܢܛܝܢܘܣ ܡܠܟܐ ܕܪܘܡܐ ܗܘܐ ܠܗ ܡܫܝܚܝܐ، ܡܫܝܚܝܘܬܐ ܓܘ ܪܘܡ ܓܘܪܘܣ ܠܗ ܪܒܐ. ܘܚܪܬܐ ܟܠܗ ܡܫܝܚܝ̈ܐ، ܥܕܬܐ ܕܝܗܘܐ ܛܘܫܝܬܐ ܓܢܗ ܡܢ ܙܕܘܥܬܐ ܕܪ̈ܗܘܡܝܐ، ܦܠܝܛ ܠܗ ܠܦܬܐ. ܦܠܝܛ ܠܗ ܗܕܟܐ ܠܦܬܐ. ܣܒܒ ܩܕܡܬܐ ܝܐܡܪܝ ܗܘܘ ܠܢ، ܝܐܡܪܝ ܗܘܘ ܠܗ ܥܕܬܐ. ܗܕܝܐ ܗܘܐ ܠܗ ܥܕܬܐ ܐܫܟܪܐ. ܫܘܪܐ ܠܗܘܢ ܒܢܝܐ ܥܘܡܪ̈ܢܐ ܩܐ ܓܢܝܗܝ ܓܘ ܡܠܟܘܬܐ، ܐܡܦܪܛܘܪܘܬܐ ܪܗܘܡܝܬܐ، ܡܒܢܘܝܐ ܥܘܡܪ̈ܢܐ، ܡܟܪܘܙܐ ܓܘ ܒܙܪ̈ܐ، ܡܫܝܚܝ̈ܐ ܡܟܪܘܙܐ ܓܘ ܒܙܪ̈ܐ، ܓܘ ܓܡܥܬ̈ܐ، ܘܗܝܟ ܚܕ ܐܢܫܐ ܠܐ ܡܟܠܝ ܗܘܐ ܠܗܘܢ. ܐܝܢܐ ܩܕܡܬܐ ܠܐ، ܠܐ ܡܨܝ ܗܘܘ. ܟܠ ܕܒܩܝ ܗܘܘ ܠܗ، ܪܫܗ ܡܚܝ ܗܘܘ ܠܗ. Especially ܒܥܕܢܐ ܕܡܠܟ̈ܐ ܪ̈ܗܘܡܝܐ، ܐܝܟ ܢܝܪܘ ܡܠܟܐ ܘCaesar ܘܐܚܪ̈ܢܐ ܕܝܢܐ ܐܬܝܐ ܘJulian ܒܬܪ ܗܕܐ ܒܐܬܝܐ ܝܠܗ. ܪܒܐ ܝܢܐ ܐܢܝ ܕܗܕܝܐ ܠܐ ܒܥܝܢ ܥܒܪܚ ܓܘ ܕܐܢܝ. So ܥܕܬܐ ܦܠܝܛ ܠܗ ܠܦܬܐ. ܐܝܢܐ ܐܗܐ ܟܠܗ ܓܘ ܪܗܘܡ ܝܢ ܗܡܙܘܡܐ. ܝܥܢܝ ܕܘܢܝܐ، ܡܕܢܚܐ ܘܡܥܪܒܐ ܦܝܫܐ ܝܗܘܐ ܦܘܠܝܐ ܠܬܪܝ ܡܠܟܘܝܬ̈ܐ، ܟܐ ܚܟܡܝ ܗܘܘ ܠܗ ܕܘܢܝܐ. ܚܕ ܝܗܘܐ ܡܠܟܘܬܐ ܦܪܣܝܬܐ، ܦܪ̈ܣܝܐ، ܘܚܕ ܝܗܘܐ ܡܠܟܘܬܐ ܪܗܘܡܝܬܐ، ܐܡܦܪܛܘܪܘܬܐ ܝܗܘܐ ܬܪܘܢܬܝܗܝ. ܐܢܝ ܗܡܫܐ ܓܘ ܪܫܐ ܕܐܘܕܠܐ ܝܗܘܘ. ܐܢܝ ܥܒܕܝ ܗܘܘ ܗܓܘܡ ܠܕܐܗܐ، ܐܦ ܥܒܕ ܗܘܐ ܗܓܘܡ، ܘܒܪܢܫܐ ܟܐ ܩܛܠܝ ܗܘܘ. ܪܒܐ ܦܠܫ̈ܐ ܗܘܝܐ ܝܢܐ ܒܝܠ ܪܗܘܡ ܘܒܝܠ ܦܪܣ، ܒܝܠ Persia. ܒܬܪ ܕܗܘܐ ܠܗ ܪܗܘܡ ܡܫܝܚܝܬܐ، ܓܘ ܦܪܣ، ܓܘ ܐܝܪܢ ܐܡܪܚ ܠܗ، ܝܢ ܓܘ ܡܠܟܘܬܐ ܦܪܣܝܬܐ، ܣܒܒ ܐܝܪܢ ܝܗܘܐ ܚܕ ܣܗܡܐ، ܐܝܢܐ ܡܠܟܘܬܐ ܦܪܣܝܬܐ ܙܘܒܛܢܬܐ ܝܗܘܐ ܠܥܝܪܩ، ܙܘܒܛܢܬܐ ܝܗܘܐ ܠܟܠܗ ܡܕܢܚܐ، ܣܗܡܐ ܙܘܕܐ ܟܠܗ ܡܕܢܚܐ. ܐܘܦ ܓܘ ܡܠܟܘܬܐ ܦܪܣܝܬܐ ܡܫܝܚܝ̈ܐ ܛܘܫܝܐ ܝܗܘܘ ܓܢܝܗܝ. ܠܐ ܡܨܝ ܗܘܘ ܦܠܛܝ ܗܘܘ ܠܦܬܐ، ܣܒܒ ܦܪ̈ܣܝܐ ܪܒܐ ܓܘܢܚ̈ܐ ܓܘܪ̈ܐ ܥܒܝܕܐ ܝܢܐ ܕܪܩܘܒܠ ܕܡܫܝܚܝܘܬܐ. ܝܥܢܝ ܨܠܡܢܘܢ، ܐܢ ܐܢܐ ܐܬܘܢ ܗܩܢܘܟܘܢ ܡܘܕܝ ܦܪܡܢ̈ܐ ܥܒܝܕܐ ܝܢܐ ܦܪ̈ܣܝܐ ܕܪܩܘܒܠ ܕܡܫܝܚܝ̈ܐ، ܐܢܫܐ ܠܐ ܡܨܐ ܗܡܢ. ܛܘܦܣܐ ܓܘ ܟܪܟܘܟ، ܚܕ ܝܘܡܐ ܒ10، 11,000 ܒܪܢܫܘܬܐ ܡܫܝܚܝܬܐ ܩܛܝܠܐ ܠܗܘܢ. ܓܘ ܚܕܟܡܐ ܝܘܡܢ̈ܐ، ܚܕ ܡܢܝܗܝ ܦܛܪܝܪܟܐ ܫܡܥܘܢ ܒܪ ܨܒܥܝ ܘܐܚܪ̈ܢܐ. ܒܐܠܦ̈ܐ ܕܐܢܫ̈ܐ ܩܛܠܝ ܗܘܘ ܦܪ̈ܣܝܐ. ܘܟܠ ܕܠܐ ܣܓܕ ܗܘܐ ܠܫܡܫܐ ܘܠܢܘܪܐ، ܓܪܓ ܡܐܬ ܗܘܐ. ܣܒܒ ܐܠܗܝܗܝ ܝܗܘܐ، ܒܝܕܥܝܬܘܢ، ܝܗܘܐ Zoroastrian ܩܪܝ ܠܗ، ܟܐ ܣܓܕܝ ܗܘܘ ܠܢܘܪܐ، ܟܐ ܣܓܕܝ ܗܘܘ ܠܫܡܫܐ. ܚܕ ܝܘܡܐ، ܐܗܐ ܩܘܣܛܢܛܝܢܘܣ ܒܬܪ ܕܗܘܐ ܠܗ ܡܠܟܐ، ܩܡ ܥܒܕ ܠܢ trouble ܐܚܢܢ ܓܘ ܡܕܢܚܐ، ܥܒܕ ܠܗ ܡܪܥܐ ܕܪܫܐ ܩܬܢ. ܡܘ ܥܒܕ ܠܗ؟ ܩܡ ܠܗ ܟܬܒ ܠܗ ܚܕ ܟܬܒܐ ܩܐ ܡܠܟܐ ܕܦܪ̈ܣܝܐ، ܐܡܝܪܗ ܩܬܗ، ܐܪܕܫܝܪ ܝܗܘܐ ܒܚܫܒܢ، ܒܥܝܢ ܬܚܪܢ ܫܡܗ، ܐܪܕܫܝܪ، ܐܪܕܫܝܪ، ܗܐ. ܟܬܒ ܠܗ ܩܬܗ ܚܕ ܟܬܒܐ، ܐܡܝܪܗ ܝܕܥܬ، ܐܚܢܢ ܗܘܐ ܠܢ ܗܕܟܐ ܡܫܝܚܝ̈ܐ، ܒܛܠܒܢ ܡܢܘܟ، ܐܢ ܡܫܝܚܝ̈ܐ ܕܝܢܐ ܓܘ ܡܠܟܘܬܘܟ، ܢܛܪܬ ܠܗܘܢ، ܗܝܪܬ ܠܗܘܢ ܘܚܡܬ ܠܗܘܢ. ܐܗܐ ܬܘܚܡܢܗ ܐܡܝܪܗ ܗܐ، ܐܢܝ ܡܫܝܚܝ̈ܐ ܓܣܘܣ̈ܐ ܕܪ̈ܗܘܡܝܐ ܝܢܐ، ܗܕܝܐ ܝܕܥ ܠܝ. ܢܦܠ ܠܗ ܓܘ ܡܫܝܚܝ̈ܐ ܦܪܡܐ ܡܢܕܪܫ. ܩܡܘ؟ ܣܒܒ ܚܕ ܟܬܒܐ ܕܝܗܘܐ ܐܬܝܐ ܒܘܬ ܕܐܗܐ ܡܠܟܐ ܪܗܘܡܝܐ ܒܛܠܒܐ ܩܕ ܡܫܝܚܝ̈ܐ ܓܘ ܡܠܟܘܬܐ ܦܪܣܝܬܐ ܦܝܫܝ ܢܛܝܪ̈ܐ، ܗܝܪܘܢ، ܠܐ ܙܠܡ ܥܠܝܗܝ. ܐܡܝܪܗ ܗܕܟܐ ܝܠܗ، ܕܚܙܝ ܐܕܝܐ ܒܥܒܕܢ ܒܪܝܫܐ. ܩܡ ܠܗ ܦܪܡ ܠܗ ܡܢܕܪܫ ܦܪܡܢ̈ܐ، ܦܪܡܢ̈ܐ ܕܡܫܝܚܝ̈ܐ. ܐܗܐ ܗܡܙܘܡܐ ܝܘܢ ܕܐܟܝ ܕܘܢܝܐ ܕܡܫܝܚܝܘܬܐ ܦܝܫܠܗ ܦܘܠܝܬܐ ܥܠ ܬܪܝ ܕܘܟܢ̈ܐ، ܪܗܘܡ ܘܣܠܝܩ ܘܩܛܝܣܦܘܢ ܐܡܪܚ ܠܗ. ܚܘܫ ܐܡܪܚ ܠܗ ܣܠܝܩ ܘܩܛܝܣܦܘܢ، ܐܝ ܕܝܗܘܐ ܗܕܝܐ ܒܓܕܕ ܕܝܠܗ ܗܕܝܐ، ܦܝܬܚ ܝܗܘܐ ܕܡܠܟܘܬܐ ܦܪܣܝܬܐ. ܓܘ ܡܠܟܘܬܐ ܕܪܗܘܡ، ܒܬܪ ܕܗܘܐ ܠܗ ܡܫܝܚܝܬܐ، ܐܬܚ ܚܕܟܐ ܗܡܙܡܚ ܒܘܬ ܕܐܢܝ ܬܪܝ ܡܠܟܘܝܬ̈ܐ، ܘܡܘܕܝ ܬܚܡܢܬܐ، ܕܐܟܝ ܐܢܫ̈ܐ ܬܚܡܢܝ ܗܘܘ ܦܝܠܣܘܦܝܐܝܬ. ܝܕܥܝܬܘܢ، ܐܢ ܣܗܡܐ ܙܘܕܐ ܡܢܘܟܘܢ ܝܕܥܝ، ܩܕ ܝܘܢܝ̈ܐ ܝܗܘܘ ܐܢܝ ܫܬܐܣܢ̈ܐ ܕܐܗܐ ܬܚܡܢܬܐ ܕܒܩܪܝܐ ܝܘܚ philosophy، ܦܝܠܣܘܦܝܐ، ܓܘ ܡܥܪܒܐ، ܗܐ؟ ܐܕܝܐ ܠܐ ܝܘܚ ܗܡܙܘܡܐ ܒܘܬ ܡܕܢܚܐ، ܐܚܟܝ ܒܬ ܐܬܚ ܠܡܥܪܒܐ. ܐܝܬ ܗܘܐ Plato، ܐܦܠܛܘܢ ܝܐܡܪܝ ܠܗ ܥܪ̈ܒܝܐ، ܐܝܬ ܗܘܐ Aristotle، ܐܪܣܛܘ ܩܪܝ ܗܘܘ ܠܗ ܥܪ̈ܒܝܐ، ܝܗܘܕܝ̈ܐ ܐܝܬ ܗܘܐ ܠܗܘܢ Philo، ܘܐܚܪ̈ܢܐ ܒܬܪ ܗܕܐ ܒܐܬܝܐ ܝܢܐ ܒܥܕܢܐ ܕܡܠܟܘܬܐ ܡܫܝܚܝܬܐ ܪܗܘܡܝܬܐ. ܪܒܐ ܦܝܠܣܘܦ̈ܐ ܐܝܬ ܗܘܐ ܓܘ ܓܪܝܟܝ̈ܐ، ܪܗܘܡܝ̈ܐ، ܐܝ ܦܝܠܣܘܦܝܐ ܕܓܪܝܟܝ̈ܐ ܫܩܠܝ ܗܘܘ ܠܗ، ܥܒܝܕܐ ܠܗܘܢ ܒܠܫܢܐ ܕܓܢܝܗܝ ܠܬܝܢܝܐ ܘܩܝܡ ܠܗܘܢ ܙܐ ܓܘܝܗܝ ܦܝܠܣܘܦ̈ܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܦܝܠܣܘܦܝܐ ܕܩܝܡ ܠܗ ܓܘ ܪܗܘܡ ܘܓܘ Greece ܘܕܘܟܢ̈ܐ ܐܚܪ̈ܢܐ، ܡܘ ܥܒܕ ܠܗ؟ ܩܕ ܢܝܚܐ ܢܝܚܐ ܥܒܪܐ ܓܘ ܡܫܝܚܝܘܬܐ. ܪܒܐ ܡܢ ܕܐܢܝ ܦܝܠܣܘܦ̈ܐ ܘܡܠܦܢ̈ܐ ܦܝܫܐ ܗܘܘ ܬܘܠܡܕ̈ܐ ܥܠ ܬܘܠܡܕ̈ܐ ܕܐܪܣܛܘ ܘPlato ܘܐܚܪ̈ܢܐ. ܐܢܝ ܗܘܐ ܠܗܘܢ ܡܫܝܚܝ̈ܐ، ܐܬܐ ܠܗܘܢ ܡܘܝܐ ܠܗܘܢ ܬܚܡܢܬܐ ܦܝܠܣܘܦܝܬܐ ܓܪܝܟܝܬܐ، ܢܝܚܐ ܢܝܚܐ ܡܘܥܒܪܐ ܠܗܘܢ ܓܘ ܡܫܝܚܝܘܬܐ. ܕܐܟܝ ܡܘܥܒܪܐ ܠܗܘܢ ܓܘ ܡܫܝܚܝܘܬܐ؟ ܒܐܘܪ̈ܚܬܐ ܕܝܐܡܪܚ ܠܗܘܢ ܐܘܪ̈ܚܬܐ ܕܢܘܗܪܐ، ܐܘܪ̈ܚܬܐ ܕܦܫܩܬܐ ܕܟܬܒܐ ܩܕܝܫܐ. ܪܒܐ ܫܢ̈ܐ ܥܒܝܪܗܘܢ، ܚܙܐ ܠܢ ܡܢ ܢܓܣܬܢ ܓܘ ܪܗܘܡܝܐ، ܓܘ ܡܠܟܘܬܐ ܪܗܘܡܝܬܐ، ܩܝܡ ܠܗܘܢ ܪܒܐ ܐܢܫ̈ܐ ܡܠܘܦܐ ܝܘܠܦܢ̈ܐ ܦܪ̈ܝܫܐ ܡܢ ܕܗܝ ܡܫܝܚܝܘܬܐ ܕܝܠܝܦܐ ܗܘܘ ܡܢ ܐܒܗ̈ܬܐ. ܐܢܝ ܗܡܙܘܡܐ ܝܘܢ ܕܐܟܝ ܢܝܚܐ ܦܘܠܓܐ ܗܘܝܐ ܝܢܐ، ܐܕܝܐ ܡܢܫܝܚ ܠܗ ܡܕܢܚܐ، ܗܐ؟ ܐܚܟܝ ܗܡܙܘܡܐ ܒܘܬ ܡܥܪܒܐ. ܗܡܙܘܡܐ ܝܘܚ ܓܘ ܡܠܟܘܬܐ ܪܗܘܡܝܬܐ. ܕܐܟܝ ܒܩܝܡܐ ܝܢܐ ܐܢܫ̈ܐ ܡܫܝܚܝܘܬܐ ܫܚܠܘܦܐ، ܡܝܐ ܬܚܡܢܝܬ̈ܐ ܕܡܨܝ ܥܒܕܝ ܙܝܢܐ ܥܠ ܕܗܝ ܐܨܠܝܘܬܐ ܡܫܝܚܝܬܐ. ܒܩܝܡܐ ܝܢܐ ܚܕ ܒܩܪܝܐ ܝܠܗ Arianism، ܐܪܝܘܣ، ܒܩܝܡܐ ܝܠܗ. ܚܪܬܐ ܒܩܝܡܐ ܝܢܐ Gnosticism، ܐܢܝ Gnostics ܩܪܝ ܠܗܘܢ. ܚܪܬܐ ܒܩܪܝܐ ܝܢܐ Apollinarianism، ܐܘܦ ܐܘܢ ܚܕ ܡܠܦܢܐ ܝܗܘܐ. ܐܢܝ ܟܠܗ ܒܩܝܡܐ ܝܢܐ ܟܠ ܚܕ ܩܐ ܛܘܦܣܐ، Gnosticism ܡܘܕܝ ܡܠܦܐ ܗܘܐ؟ ܝܐܡܪܐ ܗܘܐ ܐܝܬ ܗܘܐ ܬܪܝ ܐܠܗ̈ܐ. ܚܕ ܐܠܗܐ ܕܬܚܡܢ ܒܘܬ، ܦܠܚ ܓܘ ܕܐܢܝ ܡܢܕܝܢ̈ܐ ܕܒܪܝܬܐ، ܘܚܕ ܐܠܗܐ ܐܚܪܢܐ ܬܚܡܢ ܪܘܚܢܐܝܬ. ܐܢܝ ܬܪܝ، ܠܐ ܒܥܝܢ ܡܡܪܥܢ ܪܫܘܟܘܢ ܒGnosticism، ܐܢܝ ܕܒܥܝ ܚܙܝ ܠܗ ܐܙܠܝ ܠcomputer ܛܘܝ ܒܚܙܝ ܡܘܕܝ ܝܠܗ. ܚܪܬܐ ܒܩܝܡܐ ܝܠܗ ܐܘܐ ܩܕܡ ܡܢܗ، Arianism، ܐܪܝܘܣ، ܡܠܘܦܐ ܝܠܗ، ܒܐܡܪܐ ܝܠܗ ܐܝܬܢ ܬܪܝ ܐܠܗ̈ܐ. ܬܪܝ ܐܠܗ̈ܐ، ܚܕ ܐܠܗܐ ܓܘܪܐ ܝܠܗ ܘܚܕ ܐܠܗܐ ܙܥܘܪܐ. ܗܘ ܐܠܗܐ ܙܥܘܪܐ، ܗܘ ܓܘܪܐ ܒܪܐ ܠܗ ܩܐ ܕܗܘ ܐܠܗܐ ܙܥܘܪܐ ܕܝܠܗ ܡܫܝܚܐ. ܐܘܐ ܡܫܝܚܐ ܝܠܗ ܒܪܝܬܐ ܕܐܠܗܐ. ܕܐܟܝ ܕܒܪܐ ܠܗ ܩܐ ܐܕܡ، ܗܕܟ ܙܐ ܒܪܐ ܠܗ ܩܐ ܡܫܝܚܐ. ܐܝܐ ܪܒܐ ܓܘܪܘܣ ܠܗ ܓܘ ܐܢܫ̈ܐ. ܐܗܐ ܬܚܡܢܬܐ ܗܠܒܬ ܝܗܘܐ ܗܪܛܝܩܝܬܐ، ܝܥܢܝ ܕܪܩܘܒܠ ܕܗܝܡܢܘܬܐ ܡܫܝܚܝܬܐ ܝܗܘܐ. ܐܝܢܐ ܪܒܐ ܙܝܕ ܠܗ ܓܘ ܐܢܫ̈ܐ. ܗܕܟ ܙܝܕ ܠܗ ܫܘܪܐ ܠܗܘܢ ܡܫܝܚܝ̈ܐ ܗܡܘܢܐ ܒܝܗ. ܒܬܪ ܗܕܐ ܒܩܝܡܐ ܝܠܗ ܐܗܐ ܐܢܬ ܐܡܝܪܐ ܠܝ Apollinarianism، ܐܘܢ ܕܝܠܗ ܒܐܡܪܐ ܝܫܘܥ ܡܫܝܚܐ ܝܢ ܝܫܘܥ ܐܝܬ ܠܗ ܦܓܪܐ ܐܢܫܝܐ، ܐܝܢܐ ܬܚܡܢܬܗ ܝܗܘܐ ܐܠܗܝܬܐ. ܐܘܢ ܝܗܘܐ ܒܪܢܫܐ، ܐܚܟܝ ܬܚܡܢܬܗ ܝܗܘܐ ܐܠܗܝܬܐ. ܐܝܢܐ ܪ̈ܓܫܝܬܗ ܟܠܗ ܝܗܘܐ ܐܢܫܝ̈ܐ. ܫܘܪܐ ܠܗ ܦܝܠܣܘܦܘܬܐ ܒܥܕܐ، ܗܐ؟ ܫܘܪܐ ܠܗ ܚܒܛܐ ܘܚܪܒܘܫܐ. ܐܒܗ̈ܐ ܕܥܕܬܐ ܓܘ ܡܥܪܒܐ ܫܘܪܐ ܠܗܘܢ ܒܟܬܒܐ ܕܪܩܘܒܠܝܗܝ ܪܒܐ. ܬܙܐ ܝܗܘܐ ܫܘܪܝܬܐ ܡܫܝܚܝܬܐ، ܫܘܪܐ ܠܗܘܢ ܒܟܬܒܐ ܟܬܒ̈ܐ ܕܪܩܘܒܠܝܗܝ ܩܕ ܐܢܫ̈ܐ ܥܒܕܝ ܠܗܘܢ ܗܫܝܪ ܕܠܐ ܢܦܠܝ ܒܬܪ ܕܐܢܝ ܗܝܡܢܘܝܬ̈ܐ. ܒܬܪ ܐܬܐ ܠܗ ܡܠܟܐ ܩܘܣܛܢܛܝܢܘܣ، ܐܡܝܪܗ ܗܕܟܐ ܠܐ ܗܘܝܐ، ܬܝܡܘܢ ܓܡܝܡܘܢ ܟܠܘܟܘܢ ܓܘܪ̈ܢܐ ܕܥܕܬܐ، ܬܘܡܘܢ، ܒܥܝܢ ܐܗܐ ܩܨܬ ܕܐܗܐ ܐܪܝܘܣ ܦܪܩܝܬܘܢ ܠܗ. ܓܡܝܥܠܗܘܢ ܫܢܬܐ 325، 318 ܐܒܗ̈ܬܐ ܕܥܕܬܐ ܓܡܝܥܠܗܘܢ. ܟܠܗ ܝܗܘܘ ܡܛܪ̈ܢܐ، ܐܢܫ̈ܐ ܝܕܝܥ̈ܐ، ܦܝܠܣܘܦ̈ܐ ܥܕܬܢܝ̈ܐ. ܐܗܐ ܟܠܗ ܝܗܘܐ ܓܘ ܐܡܦܪܛܘܪܘܬܐ ܪܗܘܡܝܬܐ. ܐܚܢܢ ܡܕܢܚܐ ܗܝܟ ܡܢܕܝ ܠܐ ܝܕܥܚ ܗܘܐ ܡܘܕܝ ܝܠܗ ܗܘܝܐ أصلا. ܐܚܢܢ ܒܠܝܓܐ ܦܪ̈ܣܝܐ ܦܪܡܢ ܝܢܐ، ܐܢܝ ܒܠܝܓܐ ܝܢܐ ܦܠܫܐ ܩܕ ܡܫܝܚܐ ܕܐܟܝ ܝܠܗ ܘܕܐܟܝ ܗܘܐ ܠܗ ܘܠܐ ܝܠܗ ܗܘܝܐ ܘܒܬ ܗܘܐ ܘܡܢ ܕܐܢܝ ܡܣܠܐ ܕܓܢܝܗܝ. ܦܝܠܣܘܦܘܬܐ ܓܪܝܟܝܬܐ، ܗܐ؟ فلسفة الإغريقية ܝܐܡܪܝ ܠܗ. ܚܪܬܐ، ܚܕ ܣܗܡܐ ܡܢ ܡܠܟܘܬܐ ܕܦܪ̈ܣܝܐ، ܚܕܟܡܐ ܡܕܝܢܬ̈ܐ، ܪ̈ܗܘܡܝܐ ܫܩܝܠܐ ܝܗܘܘ، ܐܝܟ ܐܕܣܐ. ܫܩܝܠܐ ܝܗܘܘ ܪ̈ܗܘܡܝܐ. ܓܘ ܐܕܣܐ ܐܝܬ ܗܘܐ ܠܢ ܡܫܝܚܝ̈ܐ. ܐܢܝ ܝܗܘܘ ܡܕܢܚܝ̈ܐ، ܝܥܢܝ ܗܡܙܡܢ̈ܐ ܕܠܫܢܢ. ܠܐ ܝܗܘܘ ܪ̈ܗܘܡܝܐ ܡܢ ܐܨܠܝܗܝ، ܠܐ ܝܗܘܘ ܝܘܪܘܦܢܝ̈ܐ، ܠܐ، ܝܗܘܘ ܡܕܢܚܝ̈ܐ، ܐܬܘܪ̈ܝܐ، ܝܗܘܕܝ̈ܐ، ܦܪ̈ܣܝܐ، ܗܘܝܐ ܡܫܝܚܝ̈ܐ. ܚܕ ܡܢܝܗܝ ܝܗܘܐ ܐܗܐ ܡܪܝ ܐܦܪܝܡ ܕܩܪܚ ܠܗ، ܡܪܝ ܐܦܪܝܡ ܪܒܐ. ܡܪܝ ܐܦܪܝܡ ܐܗܐ ܕܝܠܗ ܟܬܝܒܐ ܪܒܐ ܡܢ ܣܘܓܝܬ̈ܐ ܕܙܡܪܝ ܠܗܘܢ ܠܐܟܐ ܓܘ ܥܕܬܐ، ܥܘܢܝܬ̈ܐ، ܗܘ ܝܠܗ ܟܬܝܒܐ ܒܕܪܐ ܕܐܪܒܥܐ، ܬܠܬܐ ܘܐܪܒܥܐ، ܡܫܗܘܪ ܝܠܗ ܗܘ ܘܐܚܪ̈ܢܐ ܩܕܡ ܡܢܗ. ܐܗܐ ܒܪܫܚܐ ܝܠܗ ܠܕܐܗܐ ܓܡܥܬܐ، ܣܘܢܗܕܘܣ ܐܡܪܚ ܠܗ، ܕܝܠܗ ܗܘܝܐ ܓܘ ܡܕܝܢܬܐ ܕܢܝܩܝܐ، Nicaea ܝܐܡܪܝ ܠܗ، ܒܓܡܥܐ ܝܢܐ ܬܡܐ. ܟܠܗ ܐܢܝ ܓܡܝܥܐ ܝܗܘܘ 318 ܓܢܬ̈ܐ، ܡܘܕܝ؟ ܩܕ ܦܠܛܝ ܗܘܘ ܚܕ statement ܕܪܩܘܒܠ ܕܡܢܝ؟ ܕܐܢܝ ܕܝܢܐ ܒܩܪܝܐ ܓܢܝܗܝ ܐܪܝܢܝ̈ܐ، Arianism. ܩܕ ܐܡܪܝ ܗܘܘ ܐܝܟܐ ܝܠܗ ܚܠܛܐ. ܡܘ ܥܒܕ ܠܗܘܢ؟ ܝܗܒܠ ܠܗܘܢ ܚܕ statement ܕܗܝܡܢܘܬܐ. ܐܝܡܢ ܝܠܗ ܐܗܐ statement ܕܗܝܡܢܘܬܐ؟ ܗܘ ܕܐܚܢܢ ܟܠ ܚܕܒܫܒܐ، ܟܠ ܥܨܪܬܐ، ܟܠܗ ܥܕܬ̈ܐ ܡܫܝܚܝ̈ܐ، ܩܬܘܠܝܩܝ̈ܐ، ܐܪܬܘܕܘܟܣܝ̈ܐ، ܟܠܗ ܟܐ ܩܪܝ ܠܗ. ܡܘ ܝܠܗ؟ ܗܡܘܢܐ ܝܘܚ ܒܚܕ ܐܠܗܐ ܒܒܐ ܐܚܝܕ ܕܟܠ، ܥܒܘܕܐ ܕܟܠܗ ܐܢܝ ܕܦܝܫܝ ܚܙܝܐ ܘܕܠܐ ܦܝܫܝ ܚܙܝܐ، ܘܒܚܕ ܡܪܢ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܚܝܕܝܐ، ܘܫܪܟܐ ܘܫܪܟܐ ܘܫܪܟܐ. ܐܢܝ ܟܬܝܒܐ ܠܗܘܢ ܐܝܐ. ܐܡܝܪܗܘܢ ܟܠ ܕܐܝܐ ܡܘܕܐ ܒܝܗ ܝܠܗ ܡܫܝܚܝܐ ܫܪܝܪܐ، ܣܪܣܬ. ܡܗܡܢܝܢ ܒܚܕ ܐܠܗܐ ܐܒܐ ܐܚܝܕ ܕܟܠ، ܒܠܫܢܐ ܣܦܪܝܐ. ܐܗܐ ܗܝܡܢܘܬܐ ܕܐܪܝܢܝ̈ܐ ܫܘܪܐ ܠܗ ܡܝܬܐ ܢܝܚܐ ܢܝܚܐ. ܚܪܬܐ ܡܠܟ̈ܐ ܕܪ̈ܗܘܡܝܐ ܩܡ ܠܗܘܢ ܕܪܩܘܒܠܗ، ܫܘܪܐ ܠܗܘܢ ܟܠ ܕܝܥܒܕ، ܟܠ ܕܩܪܝ ܗܘܘ ܠܗ ܥܘܡܪ̈ܢܐ ܘܕܘܟܢ̈ܐ ܓܡܥܝܬܐ ܟܠܗ ܡܘܚܪܒܐ ܠܗܘܢ. ܐܡܝܪܗܘܢ ܠܝܬ، ܠܐܟܐ ܚܕ ܗܝܡܢܘܬܐ ܒܗܘܝܐ، ܐܗܐ ܗܝܡܢܘܬܐ ܕܐܡܝܪܐ ܠܗܘܢ ܐܢܝ 318 ܐܒܗ̈ܬܐ ܕܟܬܝܒܐ ܠܗܘܢ. ܠܒܕܪ ܡܢ ܕܐܝܐ ܟܠܗ ܝܠܗ ܗܪܛܝܩܝ، ܝܥܢܝ heretics ܝܢܐ. ܠܐ ܩܒܠܝܬܘܢ ܠܗܘܢ. ܐܚܢܢ ܗܝܟ ܡܢܕܝ ܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ ܗܘܝܐ ܬܡܐ. ܐܝܢܐ ܒܬܪ ܕܢܝܚܐ ܐܬܐ ܠܗ ܚܕ ܡܠܟܐ ܦܪܣܝܐ، ܝܗܒܢ ܝܠܗ، ܒܥܝܢ ܬܚܪܢ ܫܡܗ، ܩܡ ܝܗܒܠ ܠܢ ܚܕܟܡܐ ܦܪܣܬ ܩܕ ܥܒܕܚ ܗܘܐ ܓܡܥܝܬ̈ܐ. ܠܐ. ܒܐܬܝܐ ܝܠܗ، ܝܗܒܢ ܝܠܗ ܦܪܣܬ ܩܕ ܥܒܕܚ ܓܡܥܝܬ̈ܐ، ܐܡܪܐ ܝܠܗ ܡܘ ܒܬ ܗܘܐ ܐܚܬܘܢ ܡܫܝܚܝ̈ܐ ܗܕܝܐ ܐܙܕ ܝܬܘܢ، ܗܝܡܢܘܬܐ ܕܝܘܟܘܢ، ܪܒܐ، ܐܝܐ ܝܠܗ، ܫܡܗ ܝܪܝܟܐ ܝܠܗ. Anyway، ܬܚܪܢ ܠܗ. ܬܫܥܝܬܐ ܙܚܡܬ ܝܠܗ ܩܕ ܬܚܪܬ ܟܠ ܡܢܕܝ. ܐܗܐ ܝܗܒܢ ܝܠܗ ܦܣܣܐ. ܐܚܢܢ ܐܝܬ ܗܘܐ ܠܢ ܦܛܪܝܪܟܐ. ܦܛܪܝܪܟܐ ܕܝܢ ܫܡܗ ܝܗܘܐ ܡܪܝ ܐܝܣܚܩ ܦܛܪܝܪܟܐ. ܐܗܐ ܡܪܝ ܐܝܣܚܩ ܡܢ ܫܢܬܐ 399 ܗܠ 411 ܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܫܢܬܐ ܕ410 ܓܡܘܥܐ ܝܠܗ ܟܢܘܫܝܐ ܣܘܢܗܕܝܩܝܐ ܩܕܡܝܐ ܕܥܕܬܐ ܓܡܘܥܐ ܝܠܗ. ܫܢܬܐ 2010 ܥܒܕ ܗܘܐ ܠܢ ܙܘܝܚܐ ܓܘ ܐܢܕܝܐ ܬܦܩ ܠܗ، ܩܕ ܥܒܕ ܗܘܐ ܠܢ ܙܘܝܚܐ 2000 ܫܢ̈ܐ ܕܟܢܘܫܝܐ ܣܘܢܗܕܝܩܝܐ، ܠܐ، 1600 ܫܢ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܒܝܕܐ ܗܘܐ ܡܪܝ ܐܝܣܚܩ ܓܘ ܣܠܝܩ ܘܩܛܝܣܦܘܢ. ܐܗܐ ܓܡܥ ܠܗ، ܓܘ ܕܐܗܐ ܓܡܥܬܐ ܕܦܛܪܝܪܟܐ ܘܥܠܢ̈ܐ، ܡܘܝܐ ܠܗܘܢ ܩܬܗ copy ܕܕܗܝ ܗܝܡܢܘܬܐ ܕܐܒܗ̈ܬܐ ܡܥܪ̈ܒܝܐ ܓܡܝܥܐ ܝܗܘܘ ܒܣܗ. ܕܝܗܘܐ ܐܝܐ ܕܐܡܪܝ ܗܡܘܢܐ ܝܘܚ ܒܚܕ ܐܠܗܐ ܒܒܐ. ܚܙܝܐ ܠܢ ܐܚܢܢ، ܡܘܕܝ ܠܢ ܒܝܗ، ܐܘܦ ܐܚܢܢ ܡܘܪܐ ܠܢ ܓܘ ܡܘܕܝ؟ ܓܘ ܥܕܬܐ ܕܝܢ. ܫܘܪܐ ܠܗ ܐܘܦ ܥܕܬܐ ܕܝܢ ܐܡܪܐ ܐܗܐ ܗܡܘܢܐ ܝܘܚ ܒܚܕ ܐܠܗܐ ܒܒܐ، ܣܒܒ ܣܘܚܨܝܐ ܠܢ ܚܙܐ ܠܢ ܟܠܗ ܝܠܗ ܕܘܙ، ܠܝܬ ܓܘܗ ܗܝܟ ܚܠܛܐ. ܐܝܢܐ ܟܕ ܐܚܢܢ ܥܒܕܐ ܝܘܚ ܗܘܐ، ܗܪ ܒܕܗܝ ܥܕܢܐ ܓܘܢ ܙܐ ܐܚܢܢ ܓܘ ܡܕܢܚܐ، ܐܝܬ ܗܘܐ ܠܢ ܐܢܫ̈ܐ ܩܝܡܐ ܡܠܘܦܐ ܗܝܡܢܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܛܘܣܐ ܩܡ ܠܗ ܚܕ ܥܕܢܐ ܡܠܘܦܐ ܒܘܬ، ܫܡܗ ܝܗܘܐ ܡܢܝ، ܫܡܗ ܝܗܘܐ ܡܢܝ، ܡܢܝܢܝܐ. ܐܢܝ ܕܝܘܚ ܒܩܪܝܐ ܡܢܝܢܝܐ. ܐܗܐ ܩܡ ܠܗ ܡܘܠܦ ܠܗ ܚܕܐ ܗܝܡܢܘܬܐ ܪܒܐ ܪܒܐ ܦܪܝܫܬܐ. ܐܛܘܣܐ ܡܘ ܝܐܡܪ ܗܘܐ؟ ܝܐܡܪ ܗܘܐ ܐܝܬܢ ܬܪܝ ܐܠܗ̈ܐ. ܚܕ ܐܠܗܐ ܕܛܒܬܐ ܝܠܗ ܘܚܕ ܐܠܗܐ ܕܒܝܫܬܐ ܝܠܗ. ܐܢܝ ܬܪܝ ܦܠܫܐ ܝܢܐ ܡܘܕܠܐ. ܐܚܢܢ ܓܪܓ ܩܐ ܐܘܦ ܚܕ ܡܢܝܗܝ ܠܐ ܡܟܪܒܚ. ܠܐ ܩܐ ܕܗܘ ܐܠܗܐ ܕܨܦܝܘܬܐ ܘܠܐ ܩܐ ܕܗܘ ܐܠܗܐ ܕܚܪܒܝܘܬܐ. ܐܚܢܢ ܡܢ ܬܪܘܝܗܝ ܓܪܓ ܗܘܚ ܨܦܝܝ. ܡܫܝܚܝ̈ܐ ܐܡܪܘܢ، ܓܘܢܚܐ ܝܠܗ، ܚܕ ܐܠܗܐ ܐܝܬܢ، ܒܪܝܐ ܝܠܗ ܫܡܝܐ ܘܐܪܥܐ، ܐܘܢ ܝܠܗ. ܐܗܐ ܩܡ ܠܗ ܓܘܪܘܣ ܠܗ ܗܝܡܢܘܬܐ ܕܝܗ ܓܘ ܦܪܣ، ܓܘ ܦܪ̈ܣܝܐ ܘܓܘܢ، ܓܘ ܐܬܪܐ ܕܥܝܪܩ، ܒܝܬ ܢܗܪܝܢ، ܪܒܐ ܓܘܪܘܣ ܠܗ، ܡܛܐ ܠܗ ܗܠ ܐܢܕܝܐ، ܐܝܬ ܗܘܐ ܠܗ ܬܒܥܢ̈ܐ ܪܒܐ. ܗܪ ܒܕܗܝ ܥܕܢܐ ܙܐ، ܡܘܫܟܚ ܠܗ ܫܡܗ؟ ܠܐ. ܟܠ ܕܟܬܘܪ ܬܚܪܢܗ. ܠܐ. ܒܝܕܥܝܐ ܝܘܢ ܒܣܡܐ. ܓܫܩ ܒܫܢܬܐ ܕ410 ܡܢܝ ܝܗܘܐ ܐܡܦܪܛܘܪ ܦܪܣܝܐ. ܚܪܬܐ ܗܪ ܒܕܗܝ ܥܕܢܐ ܩܡ ܠܗܘܢ ܐܒܝܘܢܝ̈ܐ. ܐܒܝܘܢܝ̈ܐ ܒܐܡܪܢܘܟܘܢ ܡܢܝ ܝܢܐ. ܐܒܝܘܢܝ̈ܐ ܝܗܘܘ ܝܗܘܕܝ̈ܐ ܗܘܝܐ ܡܫܝܚܝ̈ܐ. ܐܢܝ ܣܗܡܐ ܙܘܕܐ ܕܝܗ ܝܕܥܝܬܘܢ ܐܝܟܐ ܚܝܝ ܗܘܘ؟ ܚܝܝ ܗܘܘ ܓܘ ܐܪܒܝܐ، ܓܘ الجزيرة العربية. ܬܡܐ ܐܢܝ ܩܡ ܠܗܘܢ ܚܕ ܕܪܝܐ ܡܢ ܥܪܒܝ̈ܐ ܗܘܝܐ ܝܗܘܘ ܡܫܝܚܝ̈ܐ. ܝܐܡܪܝ ܥܪܒܝ̈ܐ ܡܫܝܚܝ̈ܐ، ܐܝܢܐ ܒܕܘܙܘܬܐ ܝܗܘܘ ܐܒܝܘܢܝ̈ܐ. ܐܢܝ ܡܘܕܝ ܗܡܢܝ ܗܘܘ؟ ܐܢܝ ܗܡܢܝ ܗܘܘ ܩܕ ܡܫܝܚܐ ܝܠܗ ܚܕ ܒܪܢܫܐ، ܚܕ ܢܒܝܐ، ܐܝܟ ܟܠ ܢܒܝ̈ܐ. ܐܝܐ ܕܝܬܘܢ ܒܐܡܪܐ ܐܚܬܘܢ ܡܫܝܚܝ̈ܐ، ܡܫܝܚܐ ܐܠܗܐ ܝܠܗ، ܚܠܛܐ ܝܠܗ. ܡܫܝܚܐ ܝܠܗ ܚܕ ܐܢܫܐ، ܡܝܬ ܠܗ ܘܐܬܐ ܠܗ ܘܡܝܬ ܠܗ ܘܪܚܫ ܠܗ. ܩܕ ܡܫܠܡܢ̈ܐ ܒܚܙܝܬܘܢ ܣܗܡܐ ܙܘܕܐ ܟܐ ܗܡܙܡܝ ܒܘܬ ܡܫܝܚܐ ܒܬܚܡܢܬܐ ܐܒܝܘܢܝܬܐ. ܩܡܘ؟ ܣܒܒ ܓܘܝܗܝ ܓܘܪܘܣܐ ܝܗܘܐ، ܓܘܪܘܣܐ ܝܗܘܐ ܓܘ ܐܒܝܘܢܝ̈ܐ، ܓܘ ܕܐܗܐ ܗܝܡܢܘܬܐ ܗܪܛܝܩܝܬܐ. ܐܚܢܢ ܗܠܒܬ ܥܕܬܐ ܐܘܦ ܩܬܝܗܝ ܡܘܚܪܡ ܠܗܘܢ، ܐܡܝܪܗܘܢ ܐܚܬܘܢ ܠܐ ܩܒܠܚ ܠܘܟܘܢ ܣܒܒ ܚܪܡܐ، ܡܫܝܚܐ ܝܠܗ ܐܠܗܐ ܡܬܓܫܡܢܐ، ܐܠܗܐ ܫܩܝܠܐ ܓܘܫܡܐ، ܒܗܡܙܡܢ ܒܣܗ ܥܕܢܐ ܕܐܬܚ ܐܪܒܥܒܫܒܐ ܕܝܠܗ ܒܐܬܝܐ. ܗܕܝܐ ܚܙܝܐ ܝܬܘܢ ܡܘܬܡܪܬ ܪܫܐ ܓܘ ܡܫܝܚܝܘܬܐ ܐܝܬ؟ ܬܡܐ ܐܝܬܢ ܘܬܡܐ ܙܐ ܐܝܬܢ. ܗܠܒܬ، ܚܕ ܡܢܕܝ ܨܦܝܝ ܗܘܐ ܠܗ، ܥܕܢܐ ܕܐܗܐ ܟܢܘܫܝܐ ܕܢܝܩܝܐ ܗܘܐ ܠܗ، ܐܢܝ 318 ܐܒܗ̈ܬܐ ܕܓܡܥ ܠܗܘܢ ܒܫܢܬܐ 325، ܐܢܝ ܚܕܟܡܐ ܡܘܝܐ ܠܗܘܢ ܪܗܛܘܬܐ ܓܘ ܥܕܬܐ، ܓܘ ܬܪܘܢܬܝ ܥܕܬ̈ܐ ܕܡܥܪܒܐ ܘܕܡܕܢܚܐ. ܒܬܪ ܕܐܢܫ̈ܐ ܩܪܝܐ ܠܗܘܢ ܐܝܐ ܗܡܘܢܐ ܝܘܚ ܒܚܕ ܐܠܗܐ ܒܒܐ ܐܝܟ ܕܟܠ، ܩܕ ܝܐܡܪܢ ܟܠ ܚܕ ܡܫܝܚܝܐ ܗܕܡܐ ܕܥܕܬܐ ܕܡܕܢܚܐ ܓܪܓ ܝܠܦ ܠܗ ܐܗܐ ܡܢ ܠܒܗ، ܣܒܒ ܐܢ ܒܩܪܝ ܠܘܟ ܡܘܕܝ ܝܠܗ ܗܝܡܢܘܬܘܟ ܡܫܝܚܝܬܐ، ܕܐܟܝ ܗܡܢܬ ܒܡܫܝܚܐ، ܒܬ ܐܡܪܬ ܗܡܢܢ ܚܕ ܐܠܗܐ ܒܒܐ ܐܝܟ ܕܟܠ، ܦܪܨܢܐ، ܥܒܘܕܐ ܕܟܠ ܫܡܝܐ ܘܐܪܥܐ، ܡܬܚܙܝܢܐ ܘܠܐ، ܐܝܢܝ ܝܠܗ ܗܝܡܢܘܬܘܟ؟ ܝܥܢܝ statement of faith ܕܝܘܟ ܡܘܕܝ ܝܠܗ؟ ܝܠܗ ܗܝܡܢܘܬܐ ܕܢܝܩܝܐ. ܟܠ ܚܕ ܡܫܝܚܝܐ. ܗܕܝܐ، ܐܗܐ ܡܘܝܐ ܠܗ ܫܝܢܐ، ܩܐ ܛܘܦܣܐ Arianism ܦܪܩ ܠܗ، ܡܢܝܢܝ̈ܐ ܦܪܩ ܠܗܘܢ، Apollinarianism ܦܪܩܐ ܝܠܗ، ܐܢܝ ܐܚܪ̈ܢܐ ܕܝܢܐ ܒܩܝܡܐ، ܟܠܗ ܫܠܝܠܗ ܐܚܘܠ. ܗܠ ܚܕ ܡܪܥܐ ܕܪܝܫܐ ܚܕܬܐ ܒܗܘܝܐ ܝܠܗ ܒܬܪ ܪܒܐ ܫܢ̈ܐ. ܐܝܢܐ ܡܢ ܩܕܡ ܕܐܬܝܢ ܠܕܐܗܐ ܡܪܥܐ ܕܪܝܫܐ ܓܘܪܐ ܕܗܘܐ ܠܗ، ܒܥܝܢ ܡܢܕܪܫ ܗܡܙܡܚ ܠܬܪܝ ܡܢܕܝܢ̈ܐ ܩܕ ܬܚܡܢܬܘܟܘܢ ܡܨܢ ܡܗܕܪܢܗ ܩܐ ܐܪܒܥܒܫܒܐ ܕܝܠܗ ܒܐܬܝܐ. ܥܕܬܐ ܕܡܕܢܚܐ ܓܘ ܦܪܣ، ܟܐ ܗܡܙܡܐ ܗܘܐ ܠܫܢܐ ܕܝܘܚ ܒܩܪܝܘܗ ܠܫܢܐ ܣܦܪܝܐ. ܐܗܐ ܕܝܘܚ ܒܩܪܝܘܗ ܠܐܟܐ ܓܘ ܥܘܡܪܐ، ܚܕܟܡܐ ܐܢܫ̈ܐ ܐܡܪܝ ܒܒܐ ܦܫܩܘܢ ܒܠܫܢܐ ܚܕܬܐ، ܠܐ ܝܘܚ ܦܪܡܘܝܐ ܡܘܕܝ ܝܬܘܢ ܒܐܡܪܐ. ܐܗܐ ܝܠܗ ܠܫܢܢ ܐܨܠܝܐ، ܕܝܠܗ derive، ܐܬܝܐ ܡܢ ܠܫܢܐ ܐܪܡܝܐ. ܒEnglish، ܐܝ ܥܕܢܐ ܕܟܐ ܗܡܙܡܝ ܒܣܗ ܟܐ ܐܡܪܝ ܠܗ Syriac. Academically ܩܪܝ ܠܗ Syriac. ܐܚܢܢ ܐܬܘܪ̈ܝܐ ܟܐ ܐܡܪܚ ܠܫܢܐ ܐܬܘܪܝܐ. ܟܝܢܝܬܐ ܝܠܗ، ܩܬܢ ܝܠܗ ܠܫܢܐ ܐܬܘܪܝܐ، ܕܝܢ ܝܠܗ. Right؟ ܐܝܢܐ ܐܨܠܗ ܟܠܗ ܒܐܬܝܐ ܝܠܗ ܩܕܡܝܬܐ ܡܢ ܐܟܕܝ̈ܐ، ܡܢ ܒܒܠܝ̈ܐ، ܐܟܕܝ̈ܐ، ܘܢܝܚܐ ܢܝܚܐ ܒܐܬܝܐ ܐܪܡܝܐ، ܠܫܢܐ ܐܪܡܝܐ ܒܐܬܝܐ ܝܠܗ، ܕܗܘܐ ܠܗ ܗܘ ܠܫܢܐ ܕܟܠܗ ܡܠܟܘܬܐ ܐܬܘܪܝܬܐ ܗܘܡܙܡ ܠܗ ܒܝܗ، ܠܐ ܐܚܟܝ ܡܠܟܘܬܐ ܐܬܘܪܝܬܐ، ܐܘܦ ܝܗܘܕܝ̈ܐ ܕܝܗܘܘ ܒܚܝܐ ܓܘ ܒܝܬ ܢܗܪܝܢ، ܫܘܪܐ ܠܗܘܢ ܗܡܙܘܡܐ ܒܕܐܗܐ ܠܫܢܐ ܐܪܡܝܐ. ܗܠ ܡܛܐ ܠܗ ܩܕ ܡܫܝܚܐ ܒܓܢܗ ܡܘܟܪܙ ܠܗ ܒܠܫܢܐ ܐܪܡܝܐ. ܟܐ ܡܟܪܙ ܗܘܐ ܒܠܫܢܐ ܐܪܡܝܐ. ܚܕܟܡܐ ܟܐ ܐܡܪܝ ܠܐ، ܥܒܪܝܐ. ܠܐ ܝܠܗ ܥܒܪܝܐ. ܡܫܝܚܐ ܗܘܡܙܡ ܠܗ ܠܫܢܐ ܐܪܡܝܐ، ܣܒܒ ܗܘ ܠܫܢܐ ܕܗܘ ܝܘܡܐ ܟܐ ܡܦܠܚܝ ܗܘܘ ܠܗ ܓܘ ܝܗܘܕ ܘܓܘ ܐܬܘܪ ܘܓܘ ܒܒܠ ܘܗܠ ܩܘܪܒܐ ܕEgypt، ܝܗܘܐ ܠܫܢܐ ܐܪܡܝܐ. ܐܗܐ ܕܐܕܝܘܡ ܒܩܪܝܘܗ ܝܢܐ ܐܚܢܝ ܚܕܬܐ، ܒܩܪܝܘܗ Syriac. ܐܚܢܢ ܠܐ ܗܡܙܡܚ ܗܘܐ ܠܫܢܐ ܓܪܝܟܝܐ. ܗܝܟ ܠܫܢܐ ܓܪܝܟܝܐ ܠܐ ܝܕܥܚ ܗܘܐ. ܐܚܟܝ ܐܢ ܡܠܦܢ̈ܐ ܐܝܬ ܗܘܐ ܠܢ، ܐܒܘܢ̈ܐ، ܩܫ̈ܐ، ܡܛܪ̈ܢܐ، ܦܛܪܝܪ̈ܟܐ، ܕܚܕ ܥܕܢܐ ܩܪܝܐ ܝܗܘܘ ܓܘ ܡܕܪܫܝܬܐ ܕܝܗܘܐ ܬܚܘܬ ܫܘܠܛܢܐ ܪܗܘܡܝܐ. ܐܝܟ ܕܐܡܝܪܝ، ܚܕ ܣܗܡܐ ܕܡܠܟܘܬܢ ܝܗܘܐ ܬܚܘܬ ܫܘܠܛܢܐ ܪܗܘܡܝܐ، ܝܕܥܝܬܘܢ، ܐܝܟ ܕܐܕܣܐ ܘܐܘܪܗܝ ܘܐܢ ܕܘܟܢ̈ܐ. ܐܢܝ ܩܪܐ ܠܗܘܢ ܠܫܢܐ ܝܘܢܝܐ، ܝܕܥܝ ܗܘܘ ܠܫܢܐ ܝܘܢܝܐ. ܩܐ ܕܐܝ ܬܪܓܡܝ ܗܘܘ ܟܬܒ̈ܐ ܕܗܝܡܢܘܝܬ̈ܐ ܕܐܒܗ̈ܬܐ ܕܥܕܬܐ ܕܝܢܐ ܓܘ ܪܗܘܡ ܘܓܘ ܕܘܟܢ̈ܐ ܐܚܪ̈ܢܐ، ܟܐ ܦܫܩܝ ܗܘܘ ܠܗܘܢ ܡܢ ܠܫܢܐ ܝܘܢܝܐ، ܟܐ ܦܫܩܝ ܗܘܘ ܠܗ ܠܫܢܐ ܕܝܘܚ ܒܩܪܝܘܗ Syriac، ܕܗܡܙܘܡܘܚ، ܕܐܕܝܘܡ ܐܟܕܝܡܝ̈ܐ ܟܐ ܗܡܙܡܝ ܒܣܗ. ܐܗܐ ܠܫܢܐ ܕܝܘܚ ܐܚܢܢ ܐܡܪܚ ܠܫܢܐ ܥܬܝܩܐ، ܠܫܢܐ ܣܦܪܝܐ. ܠܐ ܐܚܟܝ ܐܝ، ܬܘܪܓܡ ܠܗܘܢ ܐܢܝ ܟܬܒ̈ܐ، ܘܡܢ ܢܓܣܬܢ ܫܘܪܐ ܠܗ ܓܘ ܗܡܙܡܬܢ ܚܕܟܡܐ ܚܒܪ̈ܢܐ ܝܘܢܝ̈ܐ ܒܥܒܪܐ. ܣܒܒ ܠܐ ܝܘܚ ܗܘܐ ܡܫܟܘܚܐ ܡܥܢܝܐ ܩܬܝܗܝ، ܠܐ ܝܘܚ ܗܘܐ ܡܫܟܘܚܐ ܚܒܪ̈ܢܐ ܩܬܝܗܝ ܒܠܫܢܐ ܕܓܢܢ. So ܦܝܫ ܠܗܘܢ ܒܠܫܢܐ ܝܘܢܝܐ ܓܘܢ. ܐܘܦ ܐܢܝ ܒܐܬܢ ܐܪܒܥܒܫܒܐ ܒܐܡܪܢܘܟܘܢ ܐܝܟ ܡܘܕܝ ܫܡܢ̈ܐ ܗܘܐ ܠܗܘܢ. ܓܘ ܡܕܢܚܐ ܟܣܠܢ، ܠܐ ܝܗܘܐ ܡܥܢܝܐ ܩܕ ܐܚܢܢ ܟܐ ܣܦܪܚ ܗܘܐ، ܚܙܚ ܗܘܐ ܡܫܝܚܝ̈ܐ ܕܡܥܪܒܐ ܡܘ ܒܗܡܙܡܝ، ܡܘ ܒܟܬܒܝ، ܩܕ ܐܚܢܢ ܐܙܠܚ ܡܫܡܥܚ ܐܠܝܗܝ. ܠܐ، ܗܪ ܐܚܢܢ ܓܘܢ ܙܐ ܩܝܡ ܠܗܘܢ ܡܠܦܢ̈ܐ ܡܫܡܗ̈ܐ ܪܒܐ ܡܥܓܒܢ̈ܐ، ܬܐܘܠܘܓܝܝ̈ܐ ܡܥܓܒܢ̈ܐ ܒܟܬܒܝܬܝܗܝ. ܚܕ ܡܢܝܗܝ ܐܝܟ ܕܐܡܝܪܝ ܝܗܘܐ ܡܪܝ ܐܦܪܝܡ ܪܒܐ. ܡܪܝ ܐܦܪܝܡ ܪܒܐ ܟܬܝܒܐ ܝܠܗ ܟܬܒ̈ܐ، ܦܘܫܩܐ ܝܠܗ ܢܘܗܪ̈ܐ، ܝܥܢܝ ܗܠ ܗܕܝܐ ܕܘܢܝܐ ܟܐ ܗܡܙܡܐ ܒܣܝܗܝ. ܣܘܪܝܢܝܐ ܟܐ ܩܪܝ ܠܗ ܐܦܪܡ، ܐܦܪܡ السرياني ܟܐ ܩܪܝ ܠܗ، ܐܦܪܝܡ ܣܘܪܝܝܐ. ܐܚܢܢ ܟܣܠܢ ܝܠܗ ܡܪܝ ܐܦܪܝܡ ܪܒܐ، ܗܘ ܕܝܠܗ ܝܐܡܪܚ ܝܠܗ ܡܢ ܫܘܛܢ، ܐܬܘܪܝܐ ܝܠܗ. ܗܠܒܬ، ܚܪܬܐ ܐܚܪܢܐ ܐܗܐ ܚܒܪܐ ܣܘܪܝܢܝ ܘܐܬܘܪܝܐ ܠܐ ܒܥܝܢ ܥܒܪ ܕܘܪܫܐ ܒܝܗ ܣܒܒ ܐܘܦ ܗܘ ܐܝܬ ܠܗ ܪܒܐ ܫܪܫܐ ܘܕܐܟܝ ܥܪܒܝܘܬܐ ܥܒܪܗ ܘܕܐܟܝ ܚܒܪܐ ܣܘܪܝܝܐ ܘܣܘܪܝܐ ܘܣܘܪܝܢܝ ܐܬܐ ܠܗ ܘܫܒܩܚ ܠܗ ܐܝܢ ܠܐ ܚܒܛܚ. ܝܐ ܣܒܒ ܡܪܐ ܕܪܝܫܐ ܝܠܗ، ܐܢ ܫܒܩܚ ܠܗ ܩܐ ܒܢܝܡܝܢ ܣܒܒ ܗܘ ܝܕܥ ܒܘܫ ܙܘܕܐ ܒܕܝܗ. ܗܕܝܐ ܓܘܢ ܩܡ ܠܗ ܝܥܩܘܒ ܕܢܨܝܒܝܢ، ܩܡ ܠܗ ܡܪܝ ܐܦܪܝܡ ܪܒܐ، ܩܡ ܠܗ ܡܪܝ ܒܒܝ ܪܒܐ، ܩܡ ܠܗ ܡܪܝ ܐܒܐ ܪܒܐ، ܡܪܝ ܐܒܐ the Great، ܦܛܪܝܪܟܐ. ܐܢܝ ܫܘܪܐ ܠܗܘܢ ܒܟܬܒܐ ܒܘܬ ܬܐܘܠܘܓܝܐ ܘChristology ܕܥܕܬܐ ܕܡܕܢܚܐ. ܒܟܬܒܐ ܚܕܟܡܐ ܟܬܒ̈ܐ ܪܒܐ ܫܦܝܪ̈ܐ ܡܥܓܒܢ̈ܐ ܒܘܬ ܕܐܟܝ ܟܝܢܐ ܘܩܢܘܡܐ ܕܡܫܝܚܐ ܘܦܪܨܘܦܐ ܕܡܫܝܚܐ ܘܐܠܗܘܬܐ ܕܡܫܝܚܐ ܘܐܢܫܘܬܐ ܕܡܫܝܚܐ. ܘܗܠ ܗܕܝܐ ܓܘ ܚܕܟܡܐ ܡܢ ܣܘܓܝܬ̈ܐ ܕܥܕܬܐ ܕܐܝܬܠܢ ܕܟܐ ܩܪܚ ܠܗܘܢ ܠܐܟܐ، ܦܝܫܐ ܝܢܐ ܟܬܝܒܐ ܒܝܗܝ ܘܙܡܪܚ ܠܗܘܢ ܓܘ ܥܘܡܪ̈ܢܐ. ܐܝܟ ܡܪܝ ܢܪܣܝ، ܡܪܝ ܢܪܣܝ ܪܒܐ ܐܘܦ ܗܘ ܚܕ ܡܢܝܗܝ ܝܠܗ. ܐܚܟܝ ܚܕ problem ܩܡ ܗܘܐ ܠܢ ܐܚܢܢ. ܚܕܟܡܐ ܚܒܪ̈ܢܐ ܝܘܢܝ̈ܐ ܐܝܬ ܗܘܐ ܠܗܘܢ، ܐܚܢܢ ܠܝܬ ܗܘܐ ܠܢ. ܘܚܕܟܡܐ ܚܒܪ̈ܢܐ، words، ܗܐ، ܕܐܚܢܝ ܐܝܬ ܗܘܐ ܠܢ، ܝܘܢܝ̈ܐ ܠܝܬ ܗܘܐ ܠܗܘܢ. ܐܢܝ ܦܫܩܝ ܗܘܘ ܠܗ ܐܝ ܕܝܢ، ܚܒܪ̈ܢܐ ܕܝܢ ܐܝܟ ܕܐܢܝ ܒܥܝ، ܘܐܚܢܢ ܝܐܡܪܚ ܗܘܐ ܦܫܩܚ ܠܗܘܢ ܒܠܫܢܐ ܕܓܢܢ، ܡܘܕܝ ܠܢ ܫܘܠܐ ܒܝܘܟܘܢ، ܐܚܬܘܢ ܡܘܕܝ ܒܥܝܬܘܢ ܥܒܕܝܬܘܢ ܥܒܘܕܘܢ. ܛܘܦܣܐ ܚܒܪܐ ܦܪܨܘܦܐ، ܚܒܪܐ ܝܘܢܝܐ ܝܠܗ، πρόσωπο. ܡܘܦܠܚ ܠܢ ܓܘ ܟܬܝܒ̈ܬܐ ܕܝܢ، ܡܘܦܠܚ ܠܢ ܦܪܨܘܦܐ، ܒܝܕܥܝܐ ܝܬܘܢ ܦܪܨܘܦܐ ܡܘ ܝܠܗ. ܦܪܨܘܦܐ ܕܐܗܐ، ܦܪܨܘܦܐ ܕܗܘ ܐܚܪܢܐ. ܐܢܫܐ ܝܕܥܬ ܠܗ ܡܢ ܦܪܨܘܦܗ، ܠܐ ܝܠܗ؟ ܡܢ face ܕܝܗ ܝܕܥܬ ܠܗ. ܐܕܝܐ ܐܢ ܡܓܢܬ̈ܐ ܡܘܚܕܪ ܠܗܘܢ ܚܨܐ، ܘܟܠܗ ܗܘܝ ܠܒܝܫܐ ܗܪ ܗܝ ܠܒܫܬܐ، ܘܟܠܗ ܗܘܝ ܒܚܕ ܩܘܡܬܐ، ܚܕ ܪܡܘܬܐ، ܒܚܕ ܪܢܓܐ ܕܟܘܣܐ، ܐܢ ܐܡܪܝ ܩܬܘܟ ܡܫܟܚ ܠܗ ܕܘܝܕ ܡܓܒܐ ܓܘܗ، ܒܐܡܪܬ ܠܐ ܡܨܢ. ܐܢܐ ܗܠ ܕܠܐ ܚܙܝܐ ܦܪܨܘܦܗ. ܐܝܕܢ ܒܚܕܪܝ ܟܠܗ ܓܫܩܝ ܐܠܘܟ، ܐܡܪܬ ܗܕܘ ܝܠܗ ܕܘܝܕ. ܡܢ ܦܪܨܘܦܗ ܩܡ ܝܕܥܢ ܠܗ، ܠܐ ܝܠܗ؟ ܐܗܐ ܚܒܪܐ ܥܒܪܗ ܓܘܢ، ܡܘܦܠܚ ܠܢ. ܚܒܪ̈ܢܐ ܐܚܪ̈ܢܐ ܙܐ ܐܝܬܠܢ. ܐܝܢܐ ܡܢ ܒܬܪ ܕܐܗܐ ܫܠܝܘܬܐ ܗܘܐ ܠܗ ܓܘ ܥܕܬܐ، ܫܘܪܐ ܠܗܘܢ ܐܢܝ ܒܟܬܒܐ، ܟܠ ܚܕ ܒܟܬܒܐ ܟܬܒܐ ܦܫܘܩܐ ܐܢܝ، ܥܠ ܕܐܗܐ ܓܡܥܬܐ ܕܥܒܝܕܐ ܠܗܘܢ ܐܒܗ̈ܬܐ ܓܘ ܢܝܩܝܐ، ܫܘܪܐ ܠܗܘܢ ܦܫܘܩܐ. ܩܐ ܛܘܦܣܐ ܒܟܬܒܐ ܝܢܐ، ܐܝܕܢ ܕܝܘܚ ܒܐܡܪܐ ܗܡܘܢܐ ܝܘܚ، ܦܫܘܩܐ ܝܠܗ ܡܘܕܝ ܝܠܗ ܡܥܢܝܐ ܕܗܡܘܢܐ ܝܘܚ. ܕܐܟܝ ܐܢܫܐ ܓܪܓ ܗܡܢ. ܗܝܡܢܘܬܐ ܡܐܝܟܐ ܝܐܬܝܐ. ܗܝܡܢܘܬܐ ܠܐ ܝܠܗ ܐܚܟܝ ܕܚܙܝܬ ܠܗ ܚܕ ܡܢܕܝ، ܐܠܐ ܝܠܗ ܫܡܥܬܐ ܕܢܬܐ. ܣܒܒ ܦܘܠܘܣ ܫܠܝܚܐ ܟܬܒ ܠܗ، ܗܝܡܢܘܬܐ ܝܠܗ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܡܢ ܗܡܙܡܢ ܕܐܠܗܐ. ܐܚܟܝ ܐܗܐ ܚܒܪܐ، ܗܐ، ܗܡܘܢܐ ܝܘܚ، ܟܬܒ ܠܗܘܢ ܥܠܘܗ ܪܒܐ ܟܬܒ̈ܐ. ܚܪܬܐ ܐܝܕܢ ܕܐܡܝܪܗܘܢ ܒܚܕ ܐܠܗܐ، ܟܬܒ ܠܗܘܢ ܦܫܘܩܐ، ܩܡܘܕܝ ܒܚܕ ܐܠܗܐ ܗܡܘܢܐ ܝܘܚ، ܘܕܐܟܝ ܝܕܥܚ ܩܕ ܐܝܬܢ ܚܕ ܐܠܗܐ، ܘܩܡܘ ܓܪܓ ܗܡܢܚ ܐܚܟܝ ܒܚܕ ܐܠܗܐ. ܟܬܒ ܠܗܘܢ ܪܒܐ ܟܬܒ̈ܐ. ܒܒܐ، ܚܪܬܐ ܐܬܐ ܠܗܘܢ ܚܒܪܐ ܒܒܐ. ܒܚܙܝܐ ܝܬܘܢ، ܐܢܝ ܐܢܫ̈ܐ ܠܐ ܝܗܘܘ ܝܬܝܒܐ ܒܛܝܠܐ، ܗܐ، ܝܗܘܘ ܝܬܝܒܐ ܟܠܗ ܦܫܘܩܐ ܡܠܘܦܐ ܐܢܫ̈ܐ ܒܘܬ ܗܝܡܢܘܬܐ ܡܫܝܚܝܬܐ. ܩܡܘ ܩܪܚ ܠܗ ܩܐ ܐܠܗܐ ܒܒܐ؟ ܦܘܫܩ ܠܗܘܢ، ܡܘܬܒ ܠܗܘܢ ܡܥܢܝܐ ܩܬܢ، ܩܕ ܐܢܫ̈ܐ ܠܐ ܚܠܛܝ ܡܢܕܪܫ ܐܙܠܝ ܢܦܠܝ ܒܬܪ ܗܝܡܢܘܝܬ̈ܐ ܦܪ̈ܝܫܐ ܕܝܗܘܐ ܒܩܝܡܐ. ܣܒܒ ܟܠ ܝܘܡ ܟܐ ܩܐܡ ܗܘܐ ܚܕ ܕܢܐ ܝܥܒܕ ܗܘܐ ܓܢܗ ܡܫܝܚܐ. ܟܠ ܝܘܡ ܟܐ ܩܐܡ ܗܘܐ ܚܕ ܕܢܐ ܒܥܒܕ ܗܘܐ ܠܗ ܓܢܗ ܡܠܦܢܐ. So ܥܕܬܐ ܒܥܝܐ ܐܡܪܐ ܗܘܐ، don't listen. ܐܚܟܝ ܠܕܐܝܐ ܡܫܡܥܡܘܢ. ܗܡܘܢܐ ܝܘܚ ܒܚܕ ܐܠܗܐ، we believe in one God. ܐܝܢ ܗܡܢܘܢ. ܘܐܝܕܢ ܕܗܡܘܢܬ ܒܝܗ، ܒܥܝܢ ܦܫܩܢ ܩܬܘܟ ܩܡܘ ܓܪܓ ܗܡܢܬ. ܗܠ ܕܡܛܐ ܠܗܘܢ ܠܚܕ ܓܪܓܐ. ܗܘ ܕܝܗܘܐ ܕܝܠܗ ܒܐܡܪܐ، ܗܒܠܝ ܟܬܒܐ please. ܘܚܕܬ ܕܩܕܡ ܘܒܬܪ. ܗܠ ܕܡܛܐ ܠܗܘܢ ܠܕܐܗܐ ܚܒܪܐ. ܚܕ ܡܪܝܐ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܚܝܕܝܐ. ܠܝܬ ܚܕ ܐܚܪܢܐ، ܚܕ ܒܪܘܢܐ ܐܝܬܠܗ. ܐܝܐ ܦܘܫܩܐ ܠܗܘܢ. ܐܝܢܐ ܐܢ ܕܓܡܥ ܠܗܘܢ ܓܘ ܢܝܣܝܐ، ܓܘ ܢܝܩܝܐ، ܟܬܝܒܐ ܠܗܘܢ، ܐܝܢܐ ܠܐ ܟܬܒ ܠܗܘܢ، ܠܐ ܫܩܠ ܠܗܘܢ minutes، ܩܡܘܕܝ ܒܐܡܪܐ ܝܢܐ ܐܠܗܐ ܫܪܝܪܐ، ܡܢ ܐܠܗܐ ܫܪܝܪܐ ܒܪ ܟܝܢܐ ܕܒܒܗ. ܝܥܢܝ ܒܪܘܢܐ ܕܟܝܢܐ ܕܒܒܗ ܝܠܗ، ܡܢ ܒܬܪ ܟܝܢܐ ܕܒܒܗ ܝܠܗ، ܡܢ ܟܝܢܐ ܕܒܒܐ ܝܠܗ ܐܬܝܐ. ܐܚܟܝ ܡܘܬܒܐ ܠܗܘܢ ܗܪ، ܐܝܢܐ ܐܢ ܐܬܐ ܠܗܘܢ ܒܬܪ ܡܢܗ ܐܢܫ̈ܐ، ܠܐ ܝܗܘܘ ܒܝܕܥܝܐ ܡܘܕܝ ܝܠܗ ܒܡܥܢܝܐ ܕܐܗܐ. ܗܝܓܗ ܫܘܪܐ ܠܗܘܢ ܚܕܟܡܐ ܦܫܘܩܐ ܐܝܐ. ܗܝ ܥܕܢܬܐ ܕܦܘܫܩܐ ܠܗܘܢ، ܢܘܗܪܐ ܝܗܒܠ ܠܗܘܢ، ܡܛܐ ܠܗܘܢ ܠܚܕܐ ܕܘܟܬܐ. Okay، ܡܫܝܚܐ ܝܠܗ ܒܪܘܢܐ ܕܐܠܗܐ. ܐܗܐ ܒܪܘܢܐ ܕܐܠܗܐ ܒܟܝܢܐ ܕܒܒܗ ܝܠܗ، ܝܥܢܝ ܟܝܢܐ ܐܠܗܝܐ. ܐܝܢܐ ܗܪ ܒܕܗܝ ܥܕܢܐ ܒܚܙܝܐ ܝܘܚ ܝܠܗ ܒܪܢܫܐ. ܐܝܬܠܗ ܟܝܢܐ ܐܠܗܝܐ ܘܐܝܬܠܗ ܟܝܢܐ ܐܢܫܝܐ ܓܘ ܚܕ ܦܪܨܘܦܐ ܕܡܫܝܚܐ. ܕܐܟܝ ܝܕܥܚ ܩܕ ܐܗܐ ܐܝܬܠܗ ܟܝܢܐ ܐܠܗܝܐ ܘܕܐܟܝ ܒܝܕܥܝܐ ܝܘܚ ܩܕ ܐܝܬܠܗ ܟܝܢܐ ܐܢܫܝܐ؟ ܗܕܝܐ ܫܘܪܐ ܠܗܘܢ ܐܘܦ ܕܐܝܐ ܒܟܬܒܐ ܦܫܘܩܐ. ܠܐܟܐ ܗܘܐ ܠܗ ܡܪܥܐ ܕܪܫܐ. ܚܕܟܡܐ ܐܡܝܪܗܘܢ ܟܝܢܐ ܐܠܗܝܐ ܕܡܫܝܚܐ ܘܟܝܢܐ ܐܢܫܝܐ ܕܡܫܝܚܐ ܚܘܝܕܐ ܝܢܐ ܓܘ ܚܕ ܦܪܨܘܦܐ ܕܡܫܝܚܐ. ܗܘ ܐܚܪܢܐ ܐܡܝܪܗ ܠܐ، ܐܝܬܠܗ ܟܝܢܐ ܐܠܗܝܐ ܘܐܝܬܠܗ ܐܘܦ ܩܢܘܡܐ ܐܠܗܝܐ، ܘܐܝܢ ܙܐ ܒܗܡܙܡܢ ܒܣ ܗܘ ܐܪܒܥܒܫܒܐ ܕܝܠܗ ܒܐܬܝܐ، ܘܐܝܬܠܗ ܟܝܢܐ ܐܢܫܝܐ، ܐܝܬܠܗ ܩܢܘܡܐ ܙܐ ܘܦܪܨܘܦܐ ܝܠܗ. ܚܕܟܡܐ ܐܡܝܪܗܘܢ ܠܐ، ܚܕ ܟܝܢܐ ܝܠܗ. ܡܨܪ̈ܝܐ، ܩܐ ܛܘܦܣܐ ܡܨܪ̈ܝܐ، ܐܡܝܪܗܘܢ ܠܐ، ܚܕ ܟܝܢܐ ܐܝܬܢ. ܡܫܝܚܐ ܐܝܬܠܗ ܚܕ ܟܝܢܐ ܐܠܗܝܐ ܘܚܕ ܟܝܢܐ ܕܝܠܗ ܐܢܫܝܐ. ܘܐܢܝ ܙܐ، ܐܢܝ ܬܪܝ ܚܘܝܕܐ ܝܢܐ ܓܘ ܦܪܨܘܦܐ ܕܡܫܝܚܐ، ܐܝܢܐ ܚܘܝܕܐ ܠܝܬܠܗ، ܠܐ ܝܠܗ ܡܙܝܓܐ، ܝܥܢܝ ܠܐ ܝܠܗ ܩܕ ܚܒܝܛܐ ܝܢܐ ܒܘܕܠܐ، ܐܝܢܐ ܚܕ ܚܘܝܕܐ ܝܠܗ ܐܒܕܝܢܝܐ ܝܠܗ، ܟܠ ܚܕ ܢܛܝܪܐ ܝܠܗ ܠܕܝܠܝܬ̈ܐ، ܝܥܢܝ خصوصيات، ܝܥܢܝ characters ܓܢܗ. ܐܝܢ ܒܬ ܗܡܙܡܢ ܡܢܕܪܫ. ܐܚܪܢܐ ܐܡܝܪܗܘܢ ܠܐ، ܠܐ ܝܠܗ ܗܕܟ. ܬܪܝ ܟܝܢ̈ܐ ܝܢܐ، ܠܐ ܝܠܗ ܚܕ ܟܝܢܐ. ܦܠܝ ܠܗ ܥܕܬܐ. ܐܝܢ ܝܠܗ ܕܒܬ ܐܬܢ ܝܘܡܐ ܕܐܪܒܥܒܫܒܐ ܕܝܠܗ ܒܐܬܝܐ، details ܕܝܗ ܒܗܡܙܡܢ، ܡܢܝ ܡܘܠܦ ܠܗ ܡܘܕܝ ܘܡܢܝ ܡܘܠܦ ܠܗ ܕܪܩܘܒܠ. ܘܥܕܬܐ ܕܐܟܝ ܫܠܦ ܠܗ. ܐܝܢܐ ܗܕܝܐ ܕܥܪܚ ܚܕܟܐ ܒܘܫ ܙܘܕܐ ܠܬܫܥܝܬܐ. ܓܘ ܕܘܢܝܐ ܕܡܫܝܚܝܘܬܐ، ܬܪܝ ܕܘܟܢ̈ܐ ܐܝܬ ܗܘܐ، ܐܝ ܡܠܦܝ ܗܘܘ ܡܫܝܚܝܘܬܐ، ܐܝܟ ܕܐܡܪܚ ܬܪܝ colleges ܐܝܬ ܗܘܐ، ܬܪܝ universities ܐܝܬ ܗܘܐ، ܐܝ ܡܩܪܝ ܗܘܘ ܡܫܝܚܝܘܬܐ، ܐܝ ܦܫܩܝ ܗܘܘ ܡܫܝܚܝܘܬܐ ܡܘܕܝ ܝܠܗ. ܚܕ ܝܗܘܐ ܓܘ ܐܢܛܝܘܟ، ܐܢܛܝܘܟ ܝܕܥܝܬܘܢ ܐܝܟܐ ܝܠܗ؟ ܝܐ ܐܢܛܝܟܝܐ، ܬܘܪܟܝܐ. ܘܚܕ ܝܠܗ Alexandria، ܝܕܥܝܬܘܢ Alexandria ܐܝܟܐ ܝܠܗ؟ الإسكندرية في مصر. ܐܢܝ ܬܪܝ ܐܝܬ ܗܘܐ ܐܢܫ̈ܐ ܥܩܠܕܪ̈ܐ، ܡܠܦܢ̈ܐ، ܬܐܘܠܘܓܝ̈ܐ ܪ̈ܫܝܐ. ܐܝܢܐ ܐܢܝ ܬܪܝ ܗܡܫܐ ܚܕ ܕܪܩܘܒܠ ܕܗܘ ܐܚܪܢܐ ܝܗܘܐ. ܚܕܟܐ ܡܨܪ̈ܝܐ ܒܘܫ ܒܚܝܠܝ ܗܘܘ ܒܐܢܛܝܘܟ. ܩܡܘܕܝ ܒܚܝܠܝ ܗܘܘ ܒܐܢܛܝܘܟ؟ ܣܒܒ ܐܢܛܝܘܟ ܝܗܘܐ ܟܘܪܣܝܐ ܡܠܟܝܐ، emperor ܬܡܐ ܝܗܘܐ، ܐܡܦܪܛܘܪܘܬܐ ܬܡܐ ܝܗܘܐ. ܚܕܟܐ ܒܘܫ ܐܝܬ ܗܘܐ ܠܗܘܢ ܚܝܠܐ، ܒܘܫ ܚܪܓܝ ܗܘܘ ܙܘܙ̈ܐ ܥܠܝܗܝ، ܒܘܫ ܡܣܡܝ ܗܘܘ ܒܠܐ ܥܠܝܗܝ. Alexandria ܪܚܩܐ ܝܗܘܐ، ܠܝܬ ܗܘܐ ܠܗ، ܐܝܬ ܗܘܐ ܠܗ ܐܚܟܝ ܚܕ حاكم ܐܡܪܚ. حاكم ܝܗܘܐ ܪܗܘܡܝܐ، ܐܝ حاكم ܗܘܐ ܠܗܘܢ. ܐܝܢܐ ܬܡܐ ܐܢܝ ܓܘ ܐܢܛܝܘܟ ܝܬܝܒܐ ܝܗܘܘ ܐܝܟܐ ܕܝܠܗ ܡܠܟܐ، ܐܡܦܪܛܘܪ. ܚܕܟܐ ܐܝܟ ܕܐܡܪܚ ܒܘܫ، ܕܐܟܝ ܡܦܠܚܚ ܠܗ ܚܒܪܐ، ܚܕܟܐ ܒܘܫ ܡܣܡܝ ܗܘܘ ܒܠܐ ܥܠܝܗܝ، ܠܕܐܢܝ ܕܐܢܛܝܘܟ. ܐܢܝ ܕܡܨܪ ܚܕܟܐ ܣܩܕܝ ܗܘܘ. ܘܥܕܢܐ ܕܐܢܛܝܘܟ ܦܠܛܐ ܗܘܐ ܚܕܐ ܩܛܥܬܐ ܒܘܬ ܡܫܝܚܝܘܬܐ، ܕܘܢܝܐ ܡܫܡܥܐ ܗܘܐ ܠܐܢܛܝܘܟ. ܐܘܦ ܡܨܪܝܢ ܦܠܛܝ ܗܘܘ ܩܛܥܝܬ̈ܐ، ܐܝܢܐ ܫܘܦܗ ܠܐ ܝܗܒܝ ܗܘܘ ܐܝܟ ܕܥܕܢܐ ܕܐܢܛܝܘܟ ܗܡܙܡܐ ܗܘܐ. ܐܢܝ ܬܪܝ ܗܡܫܐ ܗܘܝܐ ܝܢܐ ܓܘ ܕܘܪܫܐ ܡܘܕܠ. ܩܡܘ؟ ܐܝܬ ܗܘܐ ܠܗ ܣܒܒ ܐܗܐ. ܡܢ ܣܒܒ Alexandria University ܐܡܪܚ، ܚܘܫ ܗܕܟܐ ܡܠܦܚ ܠܗ، university ܚܘܫ ܩܪܚ ܠܗ. ܡܠܦܢ̈ܐ ܕܝܗܘܘ ܓܘ Alexandria، ܬܚܡܢܬܝܗܝ، ܦܘܫܩܝܗܝ، ܢܘܗܪܝܗܝ ܠܟܬܒܐ ܩܕܝܫܐ، ܝܐܡܪܝ ܝܗܘܐ more based ܥܠ Platonic interpretation. ܝܥܢܝ ܡܘܕܝ Platonic interpretation؟ ܝܥܢܝ ܥܠ ܬܚܡܢܝܬ̈ܐ ܕܐܦܠܛܘܢ، Plato، ܗܘ ܦܝܠܣܘܦܐ ܝܘܢܝܐ. ܐܢܝ ܕܐܟܝ ܦܫܩܝ ܗܘܘ ܠܟܬܒܐ ܩܕܝܫܐ ܓܘ ܡܨܪܝܢ؟ ܝܐܡܪܝ ܗܘܘ ܚܙܝ، ܥܕܢܐ ܕܒܩܪܝܐ ܝܘܚ ܓܪܓܐ ܕܚܕܬܐ، ܐܗܐ ܓܪܓܐ ܐܝܬ ܠܗ ܚܕ ܡܥܢܝܐ ܛܫܝܐ ܠܥܠܠ ܡܢܗ. ܐܗܐ ܡܥܢܝܐ ܠܐ ܝܠܗ ܐܚܟܝ ܓܘ ܢܘܗܪ̈ܐ، ܐܝܢܐ ܐܘܦ ܓܘ ܦܪܨܘܦܐ، ܐܘܦ ܓܘ ܡܢܕܝܢ̈ܐ، ܐܘܦ ܓܘ ܩܘܡܝܬ̈ܐ. ܐܚܢܢ ܒܩܪܝܐ ܝܘܚ ܚܕ ܡܢܕܝ، ܐܝܢܐ ܛܫܝܐ ܠܒܪ ܡܢܗ، ܐܝܬܢ ܩܘܡܝܬ̈ܐ ܘܐܝܬܢ ܦܪܨܘܦܐ ܘܐܝܬܢ ܡܢܕܝܢ̈ܐ ܕܝܢܐ ܒܗܘܝܐ، ܐܚܢܢ ܒܬ ܓܫܩܚ ܠܗ ܐܗܐ ܓܪܓܐ، ܐܝܢܐ ܒܐܙܠܚ ܠܒܕܪ ܒܬܪ ܡܢܗ ܩܪܚ ܚܙܚ ܡܘܕܝ ܝܠܗ. Allegorically. ܦܫܩܝ ܗܘܘ ܠܗ ܒܕܐܗܐ ܦܨܠܐ. ܣܒܒ ܩܘܡܝܬ̈ܐ ܕܝܢܐ ܒܗܘܝܐ ܕܘܙ ܒܩܪܝܐ ܝܘܚ، ܐܝܢܐ ܬܡܘܩ ܗܝ ܩܘܡܬܐ ܕܝܠܗ ܗܘܝܬܐ ܡܠܘܦܢ ܝܠܗ ܚܕ ܡܢܕܝ ܐܚܪܢܐ، ܕܐܚܢܢ ܐܘܢ ܓܪܓ ܐܬܘܚ ܦܫܩܚ ܠܗ. ܐܗܐ ܚܕܟܐ ܐܝܬ ܗܘܐ ܠܗ ܐܢ ܕܝܗܘܘ ܓܘ ܐܢܛܝܘܟ ܓܫܩܝ ܗܘܘ ܠܗ ܦܪܫܬܐ، ܐܡܪܝ ܗܘܘ ܠܐ، ܠܐ، ܐܚܢܢ ܚܙܝ. ܐܚܢܢ ܓܪܓܐ ܕܚܕܬܐ ܒܩܪܚ ܠܗ، ܟܠ ܓܪܓܐ، ܟܠ ܐܬܘܬܐ، ܟܠ grammar، ܟܠ ܗܡܙܡܬܐ، ܝܠܗ ܡܥܢܝܘܗ ܓܘܗ. ܠܐ ܝܠܗ ܠܒܕܪ ܡܢܗ. ܡܥܢܝܘܗ ܝܠܗ ܓܘܗ. ܩܐ ܛܘܦܣܐ ܐܢ ܐܬܚ ܠܡܨܪ̈ܝܐ، ܩܨܬ ܕܝܘܢܢ ܢܒܝܐ، ܬܠܬܐ ܝܘܡܢ̈ܐ ܦܝܫܠܗ ܓܘ ܟܣܐ ܕܢܘܢܐ. ܐܢܝ ܦܫܩܝ ܗܘܘ ܠܗ، ܐܡܪܝ ܗܘܘ ܐܗܐ ܐܝܬ ܠܗ ܡܥܢܝܐ ܐܚܪܢܐ، ܐܝܬ ܠܗ ܢܘܗܪܐ ܐܚܪܢܐ. ܥܕܢܐ ܕܒܩܪܝܐ ܝܘܚ ܐܗܐ ܓܪܓܐ ܕܘܙ ܝܠܗ ܗܕܟ، ܐܝܢܐ ܒܬܪ ܐܝܬܢ ܡܢܕܝܢ̈ܐ ܕܐܚܢܢ ܓܪܓ ܐܙܠܚ ܨܚܨܝܚ ܓܘܝܗܝ. ܐܢܛܝܘܟ ܐܡܪܐ ܗܘܐ ܠܐ، ܐܗܐ ܓܪܓܐ ܕܝܠܗ ܟܬܝܒܐ ܝܘܢܢ ܦܝܫܠܗ ܬܠܬܐ ܝܘܡܢ̈ܐ ܓܘ ܟܣܐ ܕܢܘܢܐ، ܘܐܢܝ ܬܠܬܐ ܝܘܡܢ̈ܐ ܝܗܘܐ ܕܡܝܬܐ ܕܡܫܝܚܐ ܩܡ ܠܗ، ܡܫܝܚܐ ܡܝܬ ܠܗ ܘܦܝܫܠܗ ܛܡܪܐ، ܬܠܬܐ ܝܘܡܢ̈ܐ ܦܝܫܠܗ ܓܘ ܩܒܪܐ. Simple. ܠܐ ܚܘܫܘܢ ܪܒܐ ܚܒܘܛܘܢ ܓܘܗ. ܐܝܐ. ܐܢܝ ܬܪܝ ܟܠ ܚܕ ܦܫܩ ܗܘܐ ܠܗ ܟܬܒܐ ܒܕܗܘ ܦܨܠܐ ܕܐܘܢ ܝܠܗ ܒܥܝ ܚܙܐ ܠܗ. ܐܢܝ ܒܐܘܪܚܐ ܕPlato، ܒܩܪܝܐ ܝܘܚ Platonic interpretation، ܘܐܢܝ ܐܚܪ̈ܢܐ ܡܘܢܝ ܐܝܟܐ ܡܢ ܬܚܡܢܬܐ ܐܝܬ ܗܘܐ ܠܗܘܢ، ܐܝܬ ܗܘܐ ܠܗܘܢ ܝܐܡܪܝ ܠܗ ܬܚܡܢܬܐ ܐܪܣܛܘܛܠܝܬܐ، ܐܪܣܛܘ، ܗܘ ܦܝܠܣܘܦܐ Aristotle، ܫܡܝܥܐ ܝܬܘܢ ܒܣܗ. ܐܢܝ ܦܫܩܝ ܗܘܘ، ܣܒܒ ܐܘܢ ܦܫܩ ܗܘܐ ܠܗܘܢ ܬܚܡܢܝܬ̈ܗ ܩܕܡܝܬܐ ܒܕܗܘ ܡܢܕܝ ܕܒܩܪܝܐ ܝܘܚ، ܗܘ ܡܢܕܝ ܕܒܚܙܝܐ ܝܘܚ ܐܘܢ ܝܠܗ، ܠܝܬ ܚܕ ܡܢܕܝ ܠܒܕܪ ܡܢܗ. ܐܝܢܐ Plato ܝܐܡܪ ܗܘܐ ܠܐ، ܗܘ ܡܢܕܝ ܕܒܩܪܝܐ ܝܘܚ ܐܝܬ ܠܗ ܡܢܕܝ ܠܒܕܪ ܡܢܗ. ܘܐܗܐ ܚܕ ܕܘܪܫܐ ܠܐ ܒܥܝܢ ܒܫܪ. ܐܗܐ ܗܘܐ ܠܗ ܣܒܒ ܐܢܝ ܕܚܙܝ ܝܘܢܝ̈ܐ ܡܘܕܝ ܡܪܬ ܪܫܐ ܝܗܒ ܠܗܘܢ ܩܬܢ ܓܘ ܥܕܬܐ ܡܫܝܚܝܬܐ. ܐܢܝ ܬܚܡܢܝܬ̈ܐ ܗܘܐ ܠܗܘܢ ܣܒܒ ܩܕ ܐܢܝ ܡܠܦܢ̈ܐ ܫܘܪܐ ܠܗܘܢ ܒܟܬܒܐ ܘܒܟܬܒܐ ܘܟܡܐ ܕܟܬܒ ܠܗ ܘܟܡܐ ܟܬܒ ܠܗ ܚܫ ܠܗ ܘܬܠܩ ܠܗ ܘܡܢ ܚܕ ܐܘܪܚܐ ܚܫ ܠܗ ܠܕܗܝ ܐܘܪܚܐ ܐܚܪܬܐ ܘܐܘ ܐܚܪܢܐ ܩܡ ܓܘܒ ܠܗ ܘܗܘܐ ܠܗ ܡܪܬ ܪܫܐ ܦܘܠܓܐ ܗܘܐ ܠܗ ܓܘ ܥܕܬܐ. ܗܕܐ ܒܬ ܚܙܝܬܘܢ ܐܪܒܥܒܫܒܐ ܕܝܠܗ ܒܐܬܝܐ، ܐܗܐ ܦܘܠܓܐ ܟܠܗ ܕܗܘܐ ܠܗ ܓܘ ܥܕܬܐ ܠܝܬ ܗܘܐ ܠܗ ܡܥܢܝܐ. ܗܪ ܠܝܬ ܗܘܐ ܠܗ، ܠܐ ܓܪܓ ܠܐ ܗܡܙܡܝ ܗܘܘ ܒܣܗ. ܠܐ ܐܚܟܝ ܐܝ، ܚܙܝ ܐܢܝ ܐܢܫ̈ܐ ܡܛܐ ܠܗܘܢ ܠܡܘܕ ܕܪܓܐ، ܫܘܪܐ ܠܗܘܢ ܡܚܪܘܡܐ ܚܕ ܗܘ ܐܚܪܢܐ، ܚܪܡܐ ܡܬܘܝܐ ܚܕ ܠܕܗܘ ܐܚܪܢܐ. ܩܐ ܛܘܦܣܐ ܬܐܘܕܘܪܘܣ، ܬܐܘܕܘܪܘܣ ܡܠܦܢܐ، ܕܘܢܝܐ ܕܡܫܝܚܝܘܬܐ ܟܠܗ ܡܘܕܝܐ ܗܘܐ ܩܬ ܐܘܐ ܝܠܗ ܗܘ ܦܫܩܢܐ ܒܘܫ ܥܠܝܐ ܕܟܬܒܐ ܩܕܝܫܐ، ܬܐܘܕܘܪܘܣ ܩܕܝܫܐ. ܒܬܪ ܟܡܐ ܫܢ̈ܐ ܡܢ ܡܘܬܗ، ܒܬܪ ܕܡܝܬ ܠܗ، ܚܫ ܠܗ، ܡܨܪ̈ܝܐ ܩܡ ܠܝܛܝ ܠܗ، ܩܡ ܡܚܪܡܝ ܠܗ. ܚܕ ܐܢܫܐ ܡܝܬܐ. ܐܡܝܪܗܘܢ ܐܗܐ ܡܚܪܘܡܘܟ ܣܒܒ ܡܠܦܢܘܬܗ ܟܠܗ ܚܠܛܐ، ܘܗܘ ܡܝܬܐ. ܕܘܙܘܬܐ ܡܫܝܚܝ̈ܐ، ܩܐ ܕܐܡܪܝ ܒܫܘܪܝܐ، ܐܢ ܕܦܠܚ ܠܗܘܢ ܓܘ ܥܕܬܐ، ܚܠܛܐ ܥܒܕ ܠܗܘܢ ܓܘܪܐ، ܣܒܒ ܡܫܝܚܐ ܐܡܝܪܗ ܒܪܟܘܢ ܘܠܐ ܠܝܛܝܬܘܢ، ܐܢܝ ܝܬܒ ܠܗܘܢ ܒܠܝܛܐ ܚܕ ܗܘ ܐܚܪܢܐ. ܛܘܦܣܐ ܒܬ ܚܙܝܬܘܢ ܐܪܒܥܒܫܒܐ ܕܝܠܗ ܒܐܬܝܐ، ܡܨܪ̈ܝܐ 12 ܚܪ̈ܡܐ ܟܬܒ ܠܗܘܢ ܕܪܩܘܒܠ ܕܡܪܝ ܢܣܛܘܪܝܣ ܘܬܐܘܕܘܪܘܣ ܘܕܝܘܕܘܪܘܣ. 12 ܚܪ̈ܡܐ. ܚܪܡܐ، ܚܪܡܐ، ܗܐ، ܒܝܕܥܝܐ ܝܬܘܢ ܚܪܡܐ ܝܥܢܝ ܡܘ؟ ܝܥܢܝ ܐܘܦ ܠܕܝܘܢ ܠܐ ܐܬܐ ܗܘ ܐܢܫܐ، ܓܪܓ ܐܙܠ ܚܪܝܫܐ ܠܓܗܢܐ. ܘܟܕ ܡܪܢ ܐܡܝܪܗ، ܡܘ ܡܘܠܦ ܠܗ، ܩܐ ܝܗܘܕܝ̈ܐ ܡܘ ܐܡܝܪܗ؟ ܐܡܝܪܗ ܟܠܝܐ ܝܬܘܢ ܠܬܪܥܐ ܕܡܠܟܘܬܐ. ܠܐ ܒܓܢܘܟܘܢ ܒܥܒܪܝܬܘܢ، ܘܠܐ ܒܫܒܩܐ ܝܬܘܢ ܐܚܪ̈ܢܐ ܩܬ ܥܒܪܝ. ܗܕܟܐ ܥܒܕ ܠܗܘܢ ܐܢܫ̈ܐ ܓܘ ܥܕܬܐ، ܦܪ̈ܨܘܦܐ ܓܘ ܥܕܬܐ ܗܕܟܐ ܥܒܕ ܠܗܘܢ. ܡܢ ܕܗܘ ܓܒܐ ܐܚܪܢܐ، ܓܡܥܬ ܢܣܛܘܪܝܣ ܡܘ ܥܒܕ ܠܗܘܢ؟ 12 ܚܪ̈ܡܐ ܟܬܒ ܠܗܘܢ ܕܪܩܘܒܠ ܕܡܨܪ̈ܝܐ. ܐܗܐ ܡܘܚܪܡ ܠܗ ܩܐ ܕܐܗܐ، ܐܗܐ ܡܘܚܪܡ ܠܗ ܩܐ ܕܐܗܐ. ܐܕܝܐ، ܗܪ ܫܡܐ ܕܐܘܐ ܬܟܪܝ ܠܗ، ܚܪܡܐ ܝܬܘܢ ܥܠܘܗ. ܫܡܐ ܕܐܘܐ ܩܪܬ ܓܫܩܬ ܟܠܗ ܐܘܐ ܡܘܚܪܡܐ ܩܐ ܕܐܘܐ، ܐܘܐ ܚܕ ܫܘܠܐ ܪܒܐ ܓܢܓܙܢܐ ܩܡ ܥܝܢܐ ܕܐܠܗܐ ܘܩܡ ܥܝܢܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ، ܘܗܠ ܐܕܝܐ، ܗܐ، ܗܠ ܐܕܝܐ، ܗܠ ܐܕܝܐ ܐܝܬܢ ܥܕܬ̈ܐ، ܐܝܬܢ ܥܕܬ̈ܐ ܠܐ ܩܒܠܝ ܡܥܡܘܕܝܬܐ ܕܚܕ ܕܗܘ ܐܚܪܢܐ. ܐܡܪܝ، ܠܐ ܒܐܬܬ ܩܪܒܬ ܩܘܪܒܢܐ ܟܣܠܢ ܗܠ ܕܠܚ ܡܘܥܡܕܘܟ. ܟܕ ܚܕܐ ܡܥܡܘܕܝܬܐ ܐܝܬ ܗܘܐ، ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܬܠܝܬܝܘܬܐ ܩܕܝܫܬܐ، ܚܕܐ ܡܥܡܘܕܝܬܐ ܐܝܬ ܗܘܐ. ܐܝܬܢ ܐܢܫ̈ܐ، ܠܐ، ܐܝܬܢ ܥܕܬ̈ܐ ܠܐ ܝܗܒܝ ܠܘܟ ܩܘܪܒܢܐ ܩܕ ܩܪܒܬ ܟܣܠܗ. ܘܐܢܝ ܒܬ ܐܡܪܝ ܩܬܘܟ ܐܚܢܢ ܡܫܝܚܝ̈ܐ ܝܘܚ. ܟܕ ܡܪܢ ܡܢܕܪܫ ܡܘܠܦ ܠܗ، ܐܡܝܪܗ ܒܪܟܘܢ ܠܐ ܠܝܛܝܬܘܢ. ܐܢ ܕܫܡܢܘܟ ܠܒܠ ܠܘܟ ܒܐܘܪܚܐ ܚܕ ܡܝܠ، ܚܘܫ ܡܢܗ ܐܢܬ 2 ܡܝܠ̈ܐ. ܗܘ ܕܛܠܒ ܡܢܘܟ ܣܘܕܪܘܟ ܗܒ ܠܗ ܐܘܦ ܥܒܝܘܟ. ܡܫܝܚܐ ܐܡܝܪܗ ܕܡܚܝ ܠܘܟ ܠܦܬܘܟ ܕܝܡܝܢܐ، ܡܚܕܪ ܐܘܦ ܕܣܡܠܐ. ܘܐܢܝ ܚܕ ܩܐ ܕܗܘ ܐܚܪܢܐ ܡܚܪܘܡܐ، ܐܢܝ ܐܢܫ̈ܐ، ܗܐ. ܐܢܝ ܦܪ̈ܨܘܦܐ ܕܝܗܘܐ ܟܠܗ ܓܘ ܥܕܬܐ، ܦܛܪܝܪܟܐ ܘܐܦܣܩܘܦܐ ܘܥܠܢ̈ܐ، ܗܘܐ ܠܗܘܢ ܣܒܒ ܕܦܘܠܓܐ ܕܥܕܬܐ. ܦܘܠܝܐ ܠܗܘܢ ܥܕܬܐ ܕܡܫܝܚܐ. ܒܠܐ ܒܘܬ ܡܘܕܝ؟ ܚܙܝܬܘܢ ܐܪܒܥܒܫܒܐ ܕܐܬܐ ܒܗܡܙܡܢ، ܒܥܓܒܝܬܘܢ، ܒܐܡܪܝܬܘܢ ܒܘܬ ܕܐܢܝ ܝܬܝܒܐ ܐܢܝ ܦܠܫܐ. ܩܡܘ ܡܫܝܚܐ ܗܝ ܥܕܢܐ ܕܕܐܢ ܠܢ، ܒܕܐܢ ܠܢ ܟܡܐ ܟܝܢܐ ܘܩܢܘܡܐ ܝܗܡܢܚ ܗܘܐ، ܝܢ ܒܕܐܢ ܠܘܟ ܠܦܘܠܚܢܘܟ، ܠܥܒܕܘܟ، ܠܨܦܝܘܬܘܟ، ܠܚܪܒܝܘܬܘܟ، ܠܪ̈ܚܡܐ ܕܡܘܚܙܝܐ ܠܘܟ، ܠܠܘܛܬܐ ܕܠܝܛܐ ܠܘܟ ܩܐ ܐܢܫ̈ܐ، ܝܢ ܒܘܪܟܬܐ ܕܝܗܒܐ ܠܘܟ ܩܐ ܐܢܫ̈ܐ؟ ܠܐ ܝܬܘܢ ܒܚܫܒܐ ܡܫܝܚܐ ܒܬ ܕܐܢ ܠܢ ܥܠ ܒܘܪܟܬܐ ܘܥܠ ܠܘܛܬܐ، ܥܠ ܠܐ ܨܦܝܘܬܐ ܘܠܨܦܝܘܬܐ؟ ܝܢ ܒܐܬܐ ܘܐܡܪ ܩܐ ܡܢܝ ܝܗܘܐ ܡܢܘܟܘܢ، ܡܢܝ ܗܡܢ ܡܪܬܝ ܡܪܝܡ ܝܡܐ ܕܐܠܗܐ ܝܠܗ، ܐܢܬ ܥܒܘܪ ܠܦܪܕܝܣܐ ܘܐܢܬ ܥܒܘܪ ܠܓܗܢܐ، ܣܒܒ ܐܢܬ ܠܐ ܐܡܪܬ ܗܘܐ ܡܪܬܝ ܡܪܝܡ ܝܡܐ ܕܐܠܗܐ ܝܠܗ. ܝܢ ܐܢܬ ܐܡܪܬ ܗܘܐ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܝܠܗ، ܐܢܬ ܥܒܘܪ ܠܦܪܕܝܣܐ. ܐܢܬ ܐܡܪܬ ܕܐܠܗܐ ܝܠܗ، ܚܘܫ. ܩܪܝܬܘܢ، ܒܚܙܝܬܘܢ ܒܘܬ ܡܪܬܝ ܡܪܝܡ، ܒܘܬ ܡܪܬܝ ܡܪܝܡ ܥܕܬܐ ܕܡܫܝܚܐ ܗܕܟܐ ܡܚܝ ܠܗܘܢ ܚܕ ܣܟܝܢܬܐ ܓܘܗ، ܦܘܠܝܐ ܠܗܘܢ. ܕܫܡܢܝܘܬܐ، ܗܘܐ ܠܗܘܢ ܩܛܠܐ ܒܝܠܗ، ܗܐ. ܚܙܝܬܘܢ، ܚܕ ܬܫܥܝܬܐ ܝܠܗ ܩܕ ܗܝ ܥܕܢܐ ܕܣܢܕܢ̈ܐ ܕܚܫ ܠܗܘܢ ܩܐ ܡܨܪ، ܩܐ ܐܦܣܘܣ، ܡܚܠܝܬܐ، ܩܐ ܡܕܝܢܬܐ ܕܐܦܣܘܣ، ܐܢ ܕܝܗܘܐ ܒܪܫܚܐ ܩܕ ܕܝܢܝ ܗܘܘ ܠܗ ܐܝܐ ܩܨܬ ܢܣܛܘܪܝܣ ܘܩܘܪܝܠܘܣ. ܐܢܝ ܒܨܠܝܐ ܡܢ ܓܡܝ، ܪ̈ܒܢܐ ܕܪܝ ܠܗܘܢ ܟܐܦ̈ܐ ܒܝܗ ܩܛܝܠܐ ܠܗܘܢ. ܐܢܝ ܒܨܠܝܐ ܡܢ ܓܡܝ، ܗܐ. ܐܢ ܐܢܫ̈ܐ ܕܝܗܘܐ ܐܬܝܐ ܩܕ ܐܬܝ ܓܡܥܝ ܗܡܙܡܝ ܨܦܝ ܠܗ ܩܨܬ. ܓܘܢܚ̈ܐ ܗܘܝܐ ܝܢܐ ܓܘ ܥܕܬܐ ܡܫܝܚܝܬܐ، ܦܪ̈ܨܘܦܐ ܥܒܝܕܐ ܝܢܐ ܓܘܢܚ̈ܐ ܓܘܗ. ܗܠ ܐܕܝܘܡ، ܗܐ، ܗܠ ܐܕܝܘܡ ܝܘܡܐ ܐܗܐ ܡܢܕܝ ܐܝܬ. ܗܠ ܕܪ ܦܦܐ، ܗܠ ܕܐܗܐ ܩܘܡܬܐ. ܓܫܩܬ ܠܗܘܢ ܓܘ videos، ܓܫܩܬ ܠܗܘܢ ܓܘ YouTube. ܩܕ ܚܕ ܝܘܡܐ ܪܒܐ ܦܫܡ ܠܝ ܒܕܘܙܘܬܐ، ܚܙܐ ܗܘܐ ܠܝ ܚܕ video، ܚܕ ܦܪܨܘܦܐ ܡܨܪܝܐ، ܠܐ ܒܥܝܢ ܫܡܗ ܐܡܝܪܗ ܠܐ، ܐܢܝ ܐܬܘܪ̈ܝܐ ܠܐ ܥܒܪܝ ܡܠܟܘܬܐ ܕܫܡܝܐ. ܐܢܝ ܟܠܗ ܠܐ ܥܒܪܝ، ܐܢܝ ܟܠܗ ܨܠܡܢ. ܐܢܐ ܚܣ ܠܝ، ܐܢܐ ܡܬܢܐ ܓܢܝ ܗܕܝܐ ܡܓܒܐ ܕܐܠܗܐ، ܩܕ ܐܡܪܢ ܡܢܝ ܒܥܒܪ ܡܠܟܘܬܐ ܕܫܡܝܐ ܘܡܢܝ ܠܐ ܥܒܪ. ܠܐ ܝܬܘܢ ܒܚܫܒܐ ܥܒܕܘܢ ܓܢܝ ܐܠܗܐ؟ ܚܣ ܠܝ. ܟܕ ܕܝܘܢ ܝܠܗ ܕܐܠܗܐ ܒܓܢܗ. ܠܐ ܝܠܗ ܕܝܘܟ ܐܬܝ ܡܬܬ ܐܢܫ̈ܐ. ܐܝܬܢ ܓܘ ܡܫܠܡܢ̈ܐ ܪܒܐ ܐܢܫ̈ܐ ܨܦܝܝ، ܗܐ. ܐܢܐ ܠܝܬ ܠܝ ܗܩܘܬܐ ܩܐ ܚܕ ܡܫܠܡܢܐ ܨܦܝܝ ܐܢܫܐ. ܐܝܬ ܐܚܟܝ ܪ̈ܚܡܐ ܚܙܢ ܡܢܗ ܨܦܝܘܬܐ، ܐܡܪܢ ܐܬܝ ܒܐܙܠܬ ܠܓܗܢܐ. ܚܪܝܫܐ ܓܘ ܓܗܢܐ. ܠܐ ܝܠܗ ܫܘܠܐ ܕܝܝ ܐܢܐ. ܐܠܗܐ ܝܠܗ، ܐܗܐ ܕܝܘܢ ܕܐܠܗܐ ܝܠܗ. ܐܢܐ ܘܓܒܘܬܝ ܝܠܗ ܡܠܦܢ ܩܕ ܡܫܝܚܐ ܐܬܐ ܠܗ ܩܐ ܦܘܪܩܢܐ. ܗܘ ܕܗܡܢ ܚܝܐ. ܗܘ ܕܠܐ ܗܡܢ ܕܝܘܢ ܕܐܠܗܐ ܝܠܗ. ܠܐ ܝܠܗ ܕܝܝ. ܗܕܟܐ ܡܫܝܚܐ ܐܡܝܪܗ ܩܬܢ. ܡܘ ܐܡܝܪܗ؟ ܐܡܝܪܗ ܚܘܫܘܢ ܡܟܪܙܘܢ ܘܬܠܡܕܘܢ ܘܡܥܡܕܘܢ. ܥܒܘܪܘܢ ܡܕܝܢܬܐ. ܐܢ ܩܒܠܝ ܠܗ، ܥܒܘܪܘܢ ܠܒܝܬܐ. ܐܢ ܩܒܠܝ ܠܗ ܫܠܡܐ ܕܝܘܟ، ܒܘܪܟܬܐ ܗܘܝܐ ܠܕܐܗܐ ܒܝܬܐ. ܐܢ ܠܐ ܩܒܠܝ ܠܗ ܫܠܡܘܟܘܢ ܓܘ ܕܗܘ ܒܝܬܐ ܝܢ ܓܘ ܕܗܝ ܡܕܝܢܬܐ، ܡܘ ܥܒܘܕܘܢ؟ ܬܘܙܬ ܨܘܠܘܟܘܢ ܡܦܘܨܢ. ܘܡܘ ܐܡܝܪܗ؟ ܠܣܕܘܡ ܘܠܥܡܘܪܐ ܒܗܘܐ ܢܝܚܐ ܒܝܘܡܐ ܕܕܝܘܢ ܝܢ ܠܕܗܝ ܡܕܝܢܬܐ. ܝܥܢܝ ܕܝܘܢ ܕܐܠܗܐ ܝܠܗ، ܠܐ ܝܠܗ ܕܝܘܟ ܐܬܝ. ܚܘ ܠܐ ܝܠܗ ܬܠܡܝܕܐ ܒܠܝܛ ܗܘܐ ܩܡ ܕܗܝ ܡܕܝܢܬܐ. ܠܐ، ܚܫ ܠܗ ܡܘܟܪܙ ܠܗ. ܬܐܘܡܐ ܫܠܝܚܐ ܚܫ ܠܗ ܡܘܟܪܙ ܠܗ ܓܘ ܐܢܕܝܐ. ܡܘܟܪܙ ܠܗ. ܚܕ ܝܘܡܐ ܝܬܝܒܐ ܝܗܘܐ ܓܘ ܚܕ ܚܠܘܠܐ، ܝܬܝܒܐ ܝܗܘܐ ܕܚܠ ܚܕ ܩܘܢܓܝܬܐ ܒܙܡܪܐ ܡܙܡܘܪ̈ܐ ܘܙܡܪ̈ܝܬܐ ܪ̈ܘܚܢܝܐ. ܐܬܐ ܠܗ ܚܕ ܐܡܝܪܗ ܐܢܫܐ ܚܠܘܠܐ ܝܠܗ ܐܬܝ ܕܝܬܝܒܐ ܠܐܟܐ ܒܟܝܐ ܘܬܥܒ ܚܕ ܟܦܘܠܐ ܩܡ ܡܚܝ ܠܗ. ܝܥܢܝ ܐܢܝ ܐܢܫ̈ܐ ܩܘܒܠܐ ܝܢܐ، ܠܐ ܝܠܝܛܝ ܗܘܘ، ܠܐ ܝܙܠܝ ܗܘܘ ܠܝܛܝ ܗܘܘ ܐܢܫ̈ܐ ܒܕܐܗܐ ܦܨܠܬ. ܐܢܫ̈ܐ ܠܒܝܫܐ ܕܪܓܐ، ܐܢܫ̈ܐ ܐܦܣܩܘܦ̈ܐ، ܐܢܫ̈ܐ ܡܝܛܪܦܘܠܝܛ̈ܐ، ܐܢܫ̈ܐ ܦܛܪܝܪܟܐ، ܒܠܝܛܐ ܚܕ ܠܕ، ܡܚܪܘܡܐ ܚܕ ܩܐ ܕܗܘ ܐܚܪܢܐ. ܐܗܐ ܝܠܗ ܡܫܝܚܝܘܬܐ ܕܐܢܝ ܐܢܫ̈ܐ. ܠܐ ܝܗܘܐ ܥܕܬܐ، ܗܐ؟ ܡܢܕܪܫ ܒܥܝܢ ܐܡܪܢ، ܠܐ ܝܗܘܐ ܥܕܬܐ. ܦܪܨܘܦܐ ܡܚܪܒܝ ܠܗ ܥܕܬܐ. ܐܢܫ̈ܐ ܡܚܪܒܝ ܠܗ ܥܕܬܐ. ܦܪܨܘܦܐ ܝܗܘܐ ܣܒܒ ܩܕ ܥܕܬܐ ܡܚܪܒ ܠܗ ܟܠܗ ܡܝܙܝܢܐ ܓܘܗ. ܗܕܝܐ ܒܬ ܚܙܝܬܘܢ ܐܪܒܥܒܫܒܐ ܕܝܠܗ ܒܐܬܝܐ، ܗܕܝܐ ܐܝܬ ܠܝ 5 دقيقة ܝܢ 10. ܐܗܐ ܝܗܘܐ introduction ܩܬܘܟܘܢ، ܐܚܟܝ ܩܕ ܚܝܠܘܟܘܢ ܗܕܟܐ ܢܝܚܐ. ܐܪܒܥܒܫܒܐ ܕܝܠܗ ܒܐܬܝܐ، ܗܩܢܘܟܘܢ ܕܐܟܝ ܗܘܐ ܠܗ ܐܝܐ ܩܨܬ ܢܣܛܘܪܝܣ ܘܩܘܪܝܠܘܣ. ܢܣܛܘܪܝܣ ܝܗܘܐ ܦܛܪܝܪܟܐ ܕܐܢܛܝܘܟ، ܩܘܪܝܠܘܣ ܝܗܘܐ ܦܛܪܝܪܟܐ ܕܐܝܟܐ؟ ܕܐܠܟܣܢܕܪܝܐ. ܒܬ ܚܙܝܬܘܢ، ܒܬ ܥܓܒܝܬܘܢ ܩܕ ܕܐܟܝ ܗܘܝܐ ܗܕܟܐ ܐܢܝ ܥܕܬ̈ܐ ܦܠܫܝ ܠܕܐܗܐ. ܒܬ ܚܙܝܬܘܢ ܚܕ ܩܫܐ ܝܘܡܐ ܕܚܕܒܫܒܐ ܡܘܟܪܙ ܠܗ ܚܕܐ ܟܪܘܙܘܬܐ، ܐܝܢ ܗܘܐ ܠܗ ܣܒܒ ܟܠܗ ܥܕܬܐ ܓܠܦ ܠܗ. ܚܕ ܩܫܐ ܡܘܟܪܙ ܠܗ، ܐܪܟܕܝܩܘܢ ܡܘܟܪܙ ܠܗ ܚܕܐ ܟܪܘܙܘܬܐ. ܩܐ ܕܐܝ ܐܡܪܢ ܩܐ ܕܐܢܝ ܩܫ̈ܐ ܗܫܝܪ ܗܘܝܬܘܢ، ܐܝ ܥܕܢܐ ܕܝܬܘܢ ܡܟܪܘܙܐ، ܗܐ؟ ܗܘܝܬܘܢ ܣܒܒ ܩܕ ܦܠܝܬܘܢ ܦܘܠܓܐ ܥܒܕܝܬܘܢ ܓܘ ܥܕܬܐ. ܗܠܒܬ ܟܠܗ ܨܦܝܝ ܝܢܐ ܡܣܟܢ̈ܐ، ܠܐ ܥܒܕܝ ܠܗ ܗܘ ܫܘܠܐ. ܐܝܢܐ ܚܕ ܩܫܐ ܟܠܐ ܠܗ ܗܡܙܡ ܠܗ، ܩܡ ܣܢܕܝ ܠܗ، ܦܛܪܝܪܟܐ ܕܝܗ ܩܡ ܣܢܕ ܠܗ، ܟܠܐ ܠܗ ܠܚܨܗ، ܗܘ ܐܚܪܢܐ ܟܬܒ ܠܗ ܐܡܝܪܗ ܐܘܐ ܓܪܓ ܡܚܪܡܝܬܘܢ ܠܗ، ܓܪܓ ܛܪܕܝܬܘܢ ܠܗ، ܓܪܓ ܦܠܛܝܬܘܢ ܠܗ، ܘܚܪܒ. ܐܢ ܗܠ ܐܕܝܘܡ ܝܘܡܐ ܥܕܬܐ ܦܪܝܐ ܝܠܗ، ܘespecially ܥܕܬܐ ܕܡܕܢܚܐ ܦܪܝܐ ܝܠܗ ܐܗܐ ܛܝܡܐ ܕܦܘܠܓܐ ܕܗܘܐ ܠܗ ܓܘ ܥܕܬܐ. ܐܝܢܐ ܩܕܡ ܕܐܙܠܝܬܘܢ ܒܥܝܢ ܡܕܥܢ ܩܬܘܟܘܢ ܚܕ ܡܢܕܝ ܒܘܬ ܗܝܡܢܘܬܐ ܡܫܝܚܝܬܐ، ܒܘܬ ܦܪܨܘܦܐ ܡܫܝܚܐ. ܥܕܬܐ ܕܡܕܢܚܐ ܝܗܡܢܐ. ܐܚܢܝ ܘܩܬܘܠܝܩܝ̈ܐ ܥܕܬܐ ܩܬܘܠܝܩܝܬܐ، ܘܚܕܟܡܐ ܥܕܬ̈ܐ، ܛܘܦܣܐ، ܐܢܛܝܘܟ، ܥܕܬ̈ܐ ܕܐܢܛܝܘܟ، ܘܚܕܟܡܐ ܐܚܪ̈ܢܐ، ܬܕܝܐ ܫܡܢ̈ܐ ܠܐ ܝܢܐ ܒܐܬܝܐ ܠܒܠܝ، ܟܐ ܗܡܢܝ ܩܕ ܒܡܫܝܚܐ، ܦܪܨܘܦܐ ܕܡܫܝܚܐ، ܐܝܬܠܗ ܬܪܝ ܟܝܢ̈ܐ، له طبيعتين، ܐܝܬܠܗ two natures. ܚܕ ܟܝܢܐ ܐܠܗܝܐ ܝܠܗ ܘܚܕ ܟܝܢܐ ܐܢܫܝܐ ܝܠܗ. ܬܪܘܢܬܝ ܐܢܝ ܝܢܐ ܓܘ ܦܪܨܘܦܐ ܕܡܫܝܚܐ. ܗܝ ܥܕܢܐ ܕܟܐ ܓܫܩܚ ܠܡܫܝܚܐ، ܟܐ ܓܫܩܚ ܠܗ ܐܝܟ ܒܪܢܫܐ كامل، ܘܗܪ ܒܕܗܝ ܥܕܢܐ ܐܝܟ ܐܠܗܐ ܙܐ كامل. ܒܩܪܬ ܒܐܡܪܬ ܕܐܟܝ، ܒܐܡܪܚ ܩܬܘܟ. ܣܒܒ ܓܘ ܓܡܝ ܝܗܘܐ، ܒܚܪܩܐ ܝܗܘܐ ܓܡܝ. ܩܝܡ ܠܗܘܢ ܬܠܡܝ̈ܕܐ ܐܡܝܪܗܘܢ ܩܬܗ ܒܚܪܩܐ ܝܘܚ. ܦܘܫܛ ܠܗ ܕܪܥܢܗ ܩܐ ܝܡܐ ܐܡܝܪܗ ܫܠܝ، ܫܠܝ ܠܗ ܝܡܐ. ܡܢܝ ܝܠܗ ܐܗܐ ܕܟܝܢܐ ܡܫܡܘܥܐ ܝܠܗ ܐܠܗ، nature ܡܫܡܘܥܐ ܝܠܗ، ܗܘܝܐ ܝܠܗ obedient، ܗܘܝܐ ܝܠܗ ܡܟܡܘܠܐ ܝܠܗ ܠܦܘܩܕܢ̈ܐ، ܗܝ ܥܕܢܐ ܕܐܡܝܪܗ ܫܠܝ. ܐܡܝܪܢ ܐܗܐ ܐܠܗܐ ܐܚܟܝ ܐܝܬܠܗ ܚܝܠܐ ܥܠ ܟܝܢܐ، ܥܠ nature. ܐܬܐ ܠܗܘܢ ܐܡܝܪܗܘܢ ܩܬܗ ܚܒܪܘܟ ܠܥܙܪ ܡܪܝܥܐ ܝܗܘܐ ܘܡܝܬ ܠܗ، ܦܫܡ ܠܗ. ܟܐ ܡܚܒ ܗܘܐ ܠܗ ܩܐ ܠܥܙܪ، ܚܒܪܗ ܗܘܐ. ܦܫܡ ܠܗ ܒܘܬ ܕܝܗ. ܐܡܝܪܢ ܚܙܝ، ܦܫܡ ܠܗ. ܒܪܢܫܐ ܟܐ ܦܫܡ. ܠܐ ܝܠܗ؟ ܒܪܢܫܐ ܝܠܗ ܕܟܐ ܦܫܡ. ܐܝܬܠܗ feelings ܐܢܫܝ̈ܐ. ܟܠܐ ܠܗ ܚܪܬܐ ܡܢ ܢܓܣܬܢ. ܐܡܝܪܗ ܠܐ ܝܠܗ ܡܝܬܐ. ܕܡܝܟܐ ܝܠܗ. ܗܕܝܐ ܡܢܝ ܝܠܗ ܗܡܙܘܡܐ؟ ܗܡܙܘܡܐ ܝܠܗ ܟܝܢܗ ܐܠܗܝܐ. ܐܡܝܪܗܘܢ ܡܘܕܝ ܕܡܝܟܐ ܝܠܗ؟ ܡܝܬܐ ܝܠܗ، ܐܢܝ ܐܪܒܥܐ ܝܘܡܢ̈ܐ ܡܝܬܐ ܝܠܗ، ܡܘܬܒܘܟ ܓܘ ܩܒܪܐ، ܕܘܟ ܛܡܪܗ. ܐܡܝܪܗ ܒܬ ܗܡܢܬ ܩܐ ܚܬܗ، ܐܡܝܪܗ ܡܪܬܐ ܘܡܪܝܡ، ܐܡܝܪܗ ܒܬ ܗܡܢܬ ܩܕ ܐܚܘܢܘܟܘܢ ܩܐܡ؟ ܐܡܝܪܗ ܗܐ، ܗܡܘܢܐ ܝܘܢ ܩܐܡ ܒܩܝܡܬܐ ܕܡܝ̈ܬܐ. ܡܘ ܐܡܝܪܗ؟ ܦܫܛ ܠܗ ܐܝܕܗ ܠܓܢܗ ܐܡܝܪܗ: ܐܢܐ ܝܘܢ ܢܘܚܡܐ ܘܐܢܐ ܝܘܢ ܚܝ̈ܐ. ܐܚܟܝ ܐܠܗܐ ܐܗܐ ܚܒܪܐ ܡܨܐ ܐܡܪ. ܐܡܝܪܗ ܠܥܙܪ، ܦܠܘܛ. ܡܘܚܕܪܘܢ ܟܐܦܐ، ܦܝܫ ܠܗ ܐܡܝܪܗ ܡܚܕܪܘܢ ܟܐܦܐ. ܠܥܙܪ ܦܠܝܛ ܠܗ، ܚܘܪܕܝܐ ܒܕ، ܡܘ ܐܡܪܝܬܘܢ ܠܗ، ܒܢܕܟ ܘܪܚܐ ܚܘܪܐ، ܟܠܝ ܠܗ ܬܡܐ، ܐܡܝܪܗ ܫܪܝܡܘܢ ܠܗ. ܐܚܟܝ ܐܠܗܐ ܒܝܗܒܠ ܗܘܐ ܚܝ̈ܐ ܩܐ ܕܗܘ ܕܝܗܘܐ ܡܝܬܐ. ܒܟܝܢܐ ܐܠܗܝܐ ܡܨܝ ܗܘܐ. ܝܬܝܒܐ ܝܗܘܐ ܐܡܝܪܗ ܡܘ ܐܝܬܠܘܟܘܢ ܠܐܟܠܐ؟ ܟܦܝܢܐ ܝܗܘܐ ܐܡܝܪܗ ܡܘ ܐܝܬܠܘܟܘܢ ܠܐܟܠܐ؟ ܐܡܝܪܗܘܢ ܗܡ ܐܝܬܠܢ ܚܕܟܡܐ ܫܢ̈ܐ ܕܕܘܫܐ ܘܚܕܟܡܐ ܢܘܢ̈ܐ ܘܚܕܟܡܐ ܠܚܡܐ. ܝܬܒ ܠܗ ܐܟܠ ܠܗ ܡܢܝܗܝ. ܦܨܚܐ ܙܐ ܐܟܠ ܠܗ ܥܡܝܗܝ. ܐܝܟ ܒܪܢܫܐ. ܐܝܢܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܐܝܟ ܐܠܗܐ. So ܟܝܢܐ ܐܠܗܝܐ ܗܘܝܐ ܝܠܗ سبب، ܗܘܝܐ ܝܠܗ reason، ܗܘܝܐ ܝܠܗ ܥܠܬܐ، ܗܘܝܐ ܝܠܗ cause، ܩܕ ܟܝܢܐ ܐܢܫܝܐ ܪܝܡ، ܦܐܫ ܡܘܪܡܐ ܡܢ ܚܫܐ ܘܦܫܡܬܐ ܘܡܘܬܐ، ܠܡܘܕܝ؟ ܠ everlasting. ܩܕ ܗܡܫܐ ܚܝܐ ܠܐ ܡܐܬ. ܐܗܐ ܗܝܡܢܘܬܐ ܕܝܢ ܝܠܗ ܘܩܬܘܠܝܩܝ̈ܐ ܘܥܕܬ̈ܐ ܐܢܝ ܕܬܪܝ ܟܝܢ̈ܐ ܝܐܡܪܚ ܠܗܘܢ. ܐܝܢܐ ܟܠܗ ܝܐܡܪܚ ܠܗ ܒܦܪܨܘܦܐ ܕܡܫܝܚܐ. ܒܬ ܚܙܚ ܐܚܢܢ ܐܬܘܪ̈ܝܐ ܚܕܟܡܐ ܒܘܫ ܦܘܫܩܐ ܠܢ. ܙܘܕܐ ܡܢ ܩܬܘܠܝܩܝ̈ܐ ܦܘܫܩܐ ܠܢ. ܘܗܘܐ ܠܗ ܣܒܒ ܕܡܪܬ ܪܫܐ ܩܬܢ، ܥܕܢܐ ܕܚܕܟܡܐ ܦܘܫܩܐ ܠܢ ܒܘܫ ܙܘܕܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܩܬܘܠܝܩܝ̈ܐ، ܒܬ ܚܙܝܬܘܢ ܩܕ ܥܕܢܐ ܕܐܚܢܢ ܦܫܘܩܚ، ܐܡܪܐ ܝܢܐ ܗܐ، ܐܗܐ ܚܠܛܐ ܝܠܗ. ܐܡܪܘܢ ܗܐ، ܠܐ ܝܘܚ ܝܕܝܥܐ ܩܕ ܐܗܐ ܝܠܗ ܡܥܢܝܘܟܘܢ. ܗܕܐ ܣܘܙܓܪܢ، ܐܚܢܢ ܘܩܬܘܠܝܩܝ̈ܐ، ܒܫܢܬܐ ܕ1994 ܡܘܬܝ ܠܢ ܚܕ declaration، Christological declaration ܕܥܒܝܕ ܠܢ ܐܚܢܢ ܒܘܬ ܕܝܗ، ܒܘܬ ܟܝܢܐ ܘܩܢܘܡܐ ܘܦܪܨܘܦܐ ܕܡܪܬܝ ܡܪܝܡ. ܥܕܬܐ ܕܡܕܢܚܐ ܡܢܕܪܫ ܓܘ ܕܐܝܐ ܚܕ دقيقة، ܒܥܝܢ ܐܗܐ ܡܕܥܝܢ ܩܬܘܟ. ܥܕܬܐ ܕܡܕܢܚܐ ܠܐ ܡܦܠܚܐ ܚܒܪܐ ܡܪܬܝ ܡܪܝܡ ܝܡܐ ܕܐܠܗܐ. ܝܐܡܪܚ ܡܪܬܝ ܡܪܝܡ ܝܡܐ ܕܡܫܝܚܐ. ܐܪܒܥܒܫܒܐ ܕܝܠܗ ܒܐܬܝܐ، ܡܕܟܪܢܘܟܘܢ ܣܒܒ̈ܐ ܩܡܘܕܝ ܐܚܢܢ ܝܐܡܪܚ ܡܪܬܝ ܡܪܝܡ ܝܡܐ ܕܡܫܝܚܐ، ܠܐ ܝܐܡܪܚ ܡܪܬܝ ܡܪܝܡ ܝܡܐ ܕܐܠܗܐ. ܐܝܢܐ ܒܥܝܢ ܩܕ ܦܠܛܝܬܘܢ ܡܚܙܝܬܘܢ، ܠܐ ܝܠܗ ܡܥܢܝܐ ܥܕܬܐ ܕܡܕܢܚܐ ܥܕܢܐ ܕܠܐ ܝܠܗ ܡܦܠܘܚܐ ܚܒܪܐ ܡܪܬܝ ܡܪܝܡ ܝܡܐ ܕܐܠܗܐ، ܡܥܢܝܐ ܒܐܡܪܐ ܝܠܗ ܐܚܬܘܢ ܚܠܛܐ ܝܬܘܢ. ܒܬ ܡܕܥܢܗ ܩܬܘܟܘܢ ܩܡܘ. ܐܝܢܐ ܓܘ ܡܠܦܢܘܬܢ ܐܚܢܝ ܕܡܕܢܚܐ، ܗܝܟ ܕܘܟܬܐ ܠܐ ܝܠܗ ܟܬܝܒܬܐ ܩܕ ܡܪܬܝ ܡܪܝܡ ܝܡܐ ܕܐܠܗܐ ܝܠܗ. ܐܚܢܢ ܝܐܡܪܚ ܗܘܐ ܡܪܬܝ ܡܪܝܡ ܝܡܐ ܕܡܫܝܚܐ، ܣܒܒ ܗܕܟܐ ܩܡ ܡܠܦܝ ܠܢ. ܫܡܥܘܢ ܟܐܦܐ ܘܬܐܘܡܐ ܘܐܕܝ، ܗܕܢ ܬܡܙ ܟܠܗ ܝܕܥܚ ܗܘܐ ܡܪܬܝ ܡܪܝܡ ܝܡܐ ܕܡܫܝܚܐ. ܐܝܢܐ ܥܕܢܐ ܕܐܡܪܚ ܡܪܬܝ ܡܪܝܡ ܝܡܐ ܕܡܫܝܚܐ، ܠܐ ܝܠܗ ܡܥܢܝܐ ܩܕ ܡܫܝܚܐ ܠܐ ܝܠܗ ܐܠܗܐ. ܐܘܦ ܐܝܐ ܦܫܩܢܗ ܩܬܘܟܘܢ، ܩܕ ܚܙܝܬܘܢ ܟܡܐ ܗܫܝܪܘܬܐ ܐܝܬܢ، ܘܟܡܐ ܠܐ ܦܪܡܝܬܐ ܐܝܬܢ، ܗܘܝܬܐ ܒܝܠ ܓܪܝܟܝ̈ܐ ܘܡܠܠܝ ܠܫܢܐ ܐܪܡܝܐ. ܐܢܝ ܕܗܡܙܡܝ ܒܠܫܢܐ ܐܪܡܝܐ. ܟܡܐ ܦܘܠܓܐ ܗܘܐ ܠܗ ܡܢ ܣܒܒ ܠܐ ܝܘܚ ܗܘܐ ܦܪܡܘܝܐ ܚܕ ܐܘ ܐܚܪܢܐ. ܐܝܟ ܕܚܕ ܦܪܢܣܝܐ ܗܘܐ ܗܡܙܘܡܐ ܡܢ ܚܕ ܥܪܒܝܐ، ܦܫܘܩܐ ܩܬܗ ܒܬܨܪܐ ܘܫܡܫܐ، ܘܗܘ ܥܪܒܝܐ ܗܘܐ ܟܠܝܐ ܓܫܘܩܐ ܒܝܗ ܘܐܡܪ: ܒܣ ܡܘ ܝܠܗ ܗܡܙܘܡܐ؟ ܚܕ ܝܘܡܐ ܐܝܐ ܗܘܐ ܠܗ ܒܪܝܫܝ، ܚܕ ܝܘܡܐ ܩܫܢ ܗܘܐ ܓܘ سان Jose، ܐܝܐ ܒܥܝܢ ܡܕܟܪܢܗ ܩܬܘܟܘܢ ܩܡ ܕܐܙܠܝܬܘܢ. ܐܝܬ ܗܘܐ ܠܢ ܫܗܪܐ، ܥܒܝܕܐ ܝܗܘܐ ܫܗܪܐ ܕܘܟܪܢܐ. ܣܗܡܐ ܙܘܕܐ ܕܣܝܥܬܐ ܕܡܪ̈ܬܐ ܕܥܘܡܪܐ ܕܡܪܝ ܝܘܣܦ ܟܣܠܝ ܝܗܘܐ ܐܬܘܪ̈ܝܐ ܒܢܝ̈ ܐܝܪܢ. ܣܗܡܐ ܙܘܕܐ، ܡܨܢ ܐܡܪܢ 90 ܓܘ 100. ܢܝܚܐ ܢܝܚܐ ܫܘܪܐ ܠܗܘܢ ܒܐܬܝܐ ܐܬܘܪ̈ܝܐ ܕܥܝܪܩ. ܚܕܟܡܐ ܡܢܝܗܝ ܝܗܘܐ ܒܙܢܝܐ ܕܝܘܟ. ܚܕ ܝܘܡܐ ܕܘܢܐ ܥܒܝܕܐ ܕܘܟܪܢܐ، ܕܘܢܐ ܦܠܘܝܐ ܕܘܟܪܢܐ. ܐܢܐ ܕܘܢ ܩܫܐ، ܐܚܪܢܐ ܕܘܢ ܟܠܝܐ ܓܫܘܩܐ. ܚܙܐ ܠܝ ܬܪܝ ܒܟܬܬ̈ܐ ܕܘܢܐ ܟܠܝܐ ܗܡܙܘܡܐ. ܚܕܐ ܒܟܬܐ ܪܒܐ ܗܡܙܘܡܐ ܝܠܗ ܒܐܝܕܗ ܗܕܟܐ ܥܒܕܐ. ܐܚܪܬܐ ܗܪ ܟܠܝܬܐ ܝܠܗ ܥܒܕܐ ܝܠܗ، ܥܒܕܐ ܝܠܗ ܗܕܟܐ. ܚܫ ܠܝ ܡܢ ܒܬܪ ܚܨܐ ܢܝܚܐ ܢܝܚܐ ܒܥܐ ܠܝ ܫܡܥܢ ܡܘ ܝܢܐ ܗܡܙܘܡܐ. ܐܝܐ ܒܙܢܝܬܐ ܕܝܢ ܝܗܘܐ. ܒܐܡܪܐ ܝܠܗ ܕܘܟܪܢܘܟܘܢ ܠܐ ܝܗܘܐ ܨܦܝܝ، ܠܝܬܢ ܗܘܐ ܒܘܫ ܠܗ ܗܕܟܐ ܗܕܟܐ ܗܕܟܐ، ܡܝܘ ܠܐ ܝܗܘܐ ܬܡܙ، ܡܝܘ ܠܐ ܡܕܥܝܐ ܡܘܕܝ. ܐܝܐ ܒܢܝ̈ ܐܝܪܢ ܕܘܠܗ ܐܚܟܝ ܒܐܡܪܐ ܗܐ، ܗܐ، ܕܘܙ ܗܐ. ܒܬܪ ܕܟܠܐ ܠܗ، ܚܫ ܠܝ ܐܡܪܝ ܩܬܗ، ܝܕܥ ܠܟܝ ܡܘ ܐܡܝܪܗ؟ ܐܡܝܪܗ ܪܒܝ ܩܫܐ ܠܫܢܐ ܥܬܝܩܐ ܝܗܘܐ ܗܡܙܘܡܐ. ܚܕ ܚܒܪܐ ܠܐ، ܐܡܪܝ ܗܪ ܒܘܫ ܨܦܝܝ ܠܐ ܝܕܥܬ ܡܘ ܐܡܝܪܗ. ܗܪ ܒܘܫ ܨܦܝܝ. ܫܒܘܩ. ܐܡܝܪܗ ܠܐ، ܠܐ، ܒܥܝܢ ܝܕܥܢ. ܐܡܪܝ ܠܐ، ܠܐ، ܚܘܫ ܐܢܬ، ܚܘܫ ܥܒܘܪ ܓܘ kitchen، ܡܛ ܠܟܝ ܫܘܠܐ. ܚܪܬܐ ܩܐ ܕܗܝ ܒܟܬܐ، ܐܠܗܐ ܡܢܝܚ ܠܗ، ܐܡܪܝ ܒܒ، ܡܘܕܝ ܫܘܠܐ ܐܚܪܢܐ ܗܕܝܐ؟ ܐܚܢܢ ܚܘ ܠܐ ܝܘܚ ܟܬܝܒܐ ܕܘܟܪܢܐ ܡܝܘ ܚܘܪܐ ܝܗܘܐ، ܡܝܘ ܟܘܡܐ ܝܗܘܐ، ܕܘܚܘܫ ܗܕܝܐ ܚܘܠ ܪܫܐ ܠܐ ܡܡܪܝ ܠܗ. ܗܝ ܒܙܢܝܐ ܕܝܘܟܘܢ. ܗܝܓܗ ܨܠܡܢܐ ܒܙܢܝܬܐ، ܗܡܙܘܡܐ ܠܫܢܐ ܕܒܙܢܝܐ، ܡܛܦ، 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 ܡܛܦ. ܗܝܟ ܚܕ ܠܐ ܦܪܡܝ ܗܘܐ. So ܐܢܝ ܬܪܝ ܦܠܫ ܠܗܘܢ ܓܘ ܥܕܬܐ ܡܣܒܒ ܚܕ ܠܐ ܝܗܘܐ ܦܪܡܘܝܐ ܚܕ ܐܘ ܐܚܪܢܐ. ܐܝܢܐ ܒܬܪ ܗܕܐ ܐܚܢܢ ܡܘܦܪܡܐ ܠܢ ܓܢܢ ܩܐ ܕܘܢܝܐ ܒܚܕ ܦܨܠܐ ܪܒܐ ܪܒܐ ܨܦܝܝ، ܘܐܝܬ ܠܢ ܣܦܪܬܐ. ܚܕ ܝܘܡܐ ܐܬܐ ܩܕ ܡܫܝܚܝ̈ܐ ܓܘ ܥܕܬܬ̈ܐ ܪܦܝ ܐܝܕܐ ܐܚܪܢܐ ܡܢ ܕܐܗܐ ܚܪܡܐ ܕܚܕ ܩܐ ܕܗܘ ܐܚܪܢܐ، ܘܕܥܪܝ ܘܓܫܩܝ ܠܡܫܝܚܐ ܩܕ ܐܘܪܚܐ ܐܚܪܝܬܐ ܕܝܢ ܟܠܢ ܝܠܗ ܡܫܝܚܐ. ܠܐ ܝܢܐ ܕܘܪܫܐ ܬܐܘܠܘܓܝܝܐ ܘChristology ܘܦܠܝܫܐ. ܐܪܒܥܒܫܒܐ ܕܝܠܗ ܒܐܬܝܐ ܒܬ ܫܪܢ ܒܝܗܒܢܘܟܘܢ ܚܕ brief، ܡܢܝ ܝܠܗ ܡܪܝ ܢܣܛܘܪܝܣ، ܡܢܝ ܝܠܗ ܡܪܝ ܩܘܪܝܠܘܣ، ܐܢܐ ܗܪ ܒܩܪܢ ܠܗ. ܐܢܝ ܬܪܝ، ܚܪܬܐ ܒܐܡܪܢܘܟܘܢ ܡܘ ܗܘܐ ܠܗ ܓܘ ܥܘܡܪܐ، ܓܘ ܐܢܛܝܘܟ، ܗܡܙܡܬܐ ܡܘ ܗܘܐ ܠܗ، ܘܡܐܝܟܐ ܫܘܪܐ ܠܗ، ܘܡܘܕܝ ܦܠܫܐ ܗܘܐ ܠܗܘܢ، ܘܡܘܕܝ ܦܘܠܓܐ ܗܘܐ ܠܗܘܢ، ܡܘܕܝ ܚܪܡܐ ܗܘܐ ܠܗܘܢ ܚܕ ܠܕܗܘ ܐܚܪܢܐ. ܪܒܐ ܡܦܫܡܢܐ. ܒܚܙܚ ܠܘܟܘܢ next Wednesday.